ܐܪ̈ܚܐ ܡܘܚܒ̈ܐ، ܓܕܡܬܘܟܘܢ ܒܪܝܟܬܐ ܘܟܠ ܝܘܡܢܘܟܘܢ ܗܘܐ ܒܪܝܟܐ. ܫܡܝ ܕܝܝ ܝܠܗ ܗܠܢ ܘܡܢ ܓܒܐ ܕܓܢܝ ܘܟܠ ܥܒܘܕ̈ܐ ܕܐܫܘܪ ܣܐܬ، ܩܒܘܠܘܟܘܢ ܝܘܢ ܒܫܝܢܐ ܩܐ ܚܘܪܙܐ ܕܐܕܝܘܡ. ܐܝܩܪܐ ܪܒܐ ܓܘܪܐ ܝܠܗ ܩܬܝ ܩܕ ܗܘܝܢ ܥܡܘܟܘܢ ܓܘ ܕܐܢܝ 4 ܣܥܬ̈ܐ ܕܒܐܬܝܐ ܝܢܐ. ܘܒܙܒܢܐ ܐܘܡܬܝ ܓܘ ܕܐܝܐ ܥܕܢܐ ܒܬ ܡܬܢ ܩܬܘܟܘܢ ܡܠܘܐ̈ܐ ܦܪ̈ܝܫܐ، ܩܕ ܒܚܝܠܐ ܕܐܠܗܐ ܚܡܠܝܬܘܢ ܒܚܙܝܬܘܟܘܢ. ܩܐ ܫܪܝܢ ܚܘܪܙܐ ܗܕܝܐ ܡܬܢ ܩܬܘܟܘܢ ܚܕ film clip ܪܒܐ ܫܦܝܪܐ، ܐܝܬ ܠܝ ܣܒܪܐ ܡܚܒܝܬܘܢ ܠܗ. ܦܩܕܘܢ ܚܙܚ ܡܘܕܝ ܝܠܗ. ܒܣܝܡܐ. Okay، ܙܡܪܬܐ ܕܬܠܬܐ ܫܡܗ ܝܠܗ ܫܩܠ ܠܝ ܡܚܘܪܐ. ܒܐܡܪܐ ܐܢ ܠܐ ܕܒܥܝ، ܥܒܕ ܠܝ ܚܘܪܟ. ܐܝ ܙܡܪܬܐ ܦܝܫܬܐ ܝܠܗ ܥܒܝܕܬܐ record ܫܢܬܐ ܕ1987 ܓܘ Exxon Studio. Arranger ܕܐܝ ܙܡܪܬܐ ܝܗܘܐ ܡܝܩܪܐ ܣܪܡܢ. ܚܒܪܢܐ ܕܐܝ ܙܡܪܬܐ ܝܗܘܐ ܡܝܩܪܐ ܝܘܣܦ ܗܢܪܘ، ܗܘܙܘܗ ܡܢܕܪܫ ܝܗܘܐ ܕܡܝܩܪܐ ܘܝܠܝܡ ܢܝܣܢ. ܙܡܪܬܐ ܕܫܩܠ ܠܝ ܡܚܘܪܐ. Thank you. Thank you. ܒܣܡܐ ܓܢܘܟܘܢ. Thank you. ܐܪ̈ܚܐ ܡܘܚܒ̈ܐ ܕܐܫܘܪ ܣܐܬ، ܐܝܬ ܠܝ ܗܝܒܝ ܡܘܚܒ ܠܘܟܘܢ ܐܗܐ film clip. ܗܕܝܐ ܡܛܐ ܠܗ ܥܕܢܐ ܩܕ ܡܬܢ ܩܬܘܟܘܢ ܚܕܐ ܗܡܙܡܬܐ ܒܝܕ ܡܝܩܪܐ ܐܠܝܣ ܝܠܕܐ، ܡܕܒܪܢܐ ܕܐܫܘܪ ܣܐܬ ܘSave Assyria Front، ܗܡܙܘܡܐ ܒܘܬ ܙܕܩܐ ܕܐܘܡܬܐ ܐܫܘܪܝܬܐ ܓܘ ܥܝܪܩ. ܦܩܕܘܢ ܓܫܩܚ ܡܘܕܠܐ. ܒܢܝ̈ ܐܘܡܬܝ ܡܘܚܒ̈ܐ، ܦܪ̈ܓܢܐ ܕܐܫܘܪ ܣܐܬ ܓܘ ܟܠܗ ܐܘܣܬܪܠܝܐ، ܢܝܘܙܝܠܢܕ ܘܟܠܗ ܡܬܥܡܪܢܝܬܐ، ܩܕܡܬܘܟܘܢ ܒܪܝܟܬܐ. ܐܝܩܪܐ ܓܘܪܐ ܝܠܗ ܩܬܝ ܐܢܐ ܡܝܩܪܐ ܠܘܟܘܢ ܪܝܓܘܟܘܢ ܐܠܝܣ ܝܠܕܐ ܕܗܘܢ ܥܡܘܟܘܢ ܩܐ ܕܐܗܐ ܚܘܪܙܐ ܚܕܬܐ ܐܕܝܘܡ ܩܕܡܬܐ ܕܫܒܬܐ، 24 ܬܫܪܝܢ ܬܪܝܢܐ 2012، ܝܥܢܝ 24 ܒܢܘܒܡܒܪ 2012. ܒܢܝ̈ ܐܘܡܬܝ، ܚܘܪܙܐ ܕܐܕܝܘܡ ܐܢܐ ܒܥܝܢ ܫܪܢ ܒܚܕܟܡܐ ܛܒ̈ܐ ܕܝܢܐ ܐܢܢܩܝ̈ܐ ܩܐ ܐܬܘܪ̈ܝܐ ܕܝܕܥܝ ܠܗܘܢ، ܘܚܪܬܐ ܒܐܙܚܢ ܠܨܒܘܬܐ ܩܕܝܫܬܐ ܐܫܘܪܝܬܐ، ܩܕ ܐܝܢܝ ܝܠܗ ܒܘܫ ܐܢܢܩܝܬܐ ܡܢ ܟܠ ܡܢܕܝ ܩܐ ܥܡܐ ܐܫܘܪܝܐ ܕܐܕܝܘܡ ܒܘܪܒܙܐ ܝܠܗ ܓܘ ܕܐܗܐ ܓܠܘܠܘܬܐ. ܒܚܙܝܐ ܝܬܘܢ، ܡܢ 14 ܒܝܪܚܐ ܕܐܗܐ ܝܪܚܐ ܘܩܬ ܐܗܐ ܩܘܡܬܐ ܕܗܘܐ ܠܗ ܓܘ غزة، ܓܘ Middle East، ܓܘ ܐܝܣܪܐܝܠ، ܐܗܐ ܕܘܪܫܐ ܕܗܘܐ ܩܡ ܠܗ ܒܝܠ حماس ܘܒܝܠ ܐܝܣܪܐܝܠ، ܘܥܒܝܕ ܠܗ ܚܕ ܚܘܙܕܓܐ ܪܒܐ ܓܘܪܐ ܠܬܪܘܝ ܥܡ̈ܐ، ܗܡ ܠܝܗܘܕܝ̈ܐ ܗܡ ܠܦܠܣܛܝܢܝ̈ܐ. ܒܕܐܗܐ ܝܠܗ ܩܕ ܡܚܙܝܐ ܝܬܘܢ ܗܘܐ ܩܕ ܐܗܐ غزة، ܐܗܐ strip، ܝܠܗ ܐܚܟܝ 40 ܟܝܠܘܡܬܪ̈ܐ ܝܘܪܟܘܗ، ܚܕܟܡܐ ܕܘܟܢ̈ܐ ܝܠܗ 7 ܟܝܠܘܡܬܪ̈ܐ ܘܚܕܟܡܐ ܕܘܟܢ̈ܐ 10 ܟܝܠܘܡܬܪ̈ܐ ܦܬܘܐ، ܠܐ ܝܠܗ ܪܒܐ ܓܘܪܬܐ ܕܘܟܐ، ܐܝܢܐ 1 ܡܠܝܘܢ ܦܠܓܐ ܒܪܢܫܘܬܐ ܒܚܝܐ ܬܡܐ ܘܥܡܪܐ ܬܡܐ. ܛܝܪ̈ܐ ܐܢܐ drones ܕܝܗܘܕܝ̈ܐ ܝܗܘܐ 24 ܣܥܬ̈ܐ ܒܪܝܫܐ، ܒܠܝܠܐ ܘܝܘܡܐ، ܘܐܘܦ ܙܐ ܛܝܪ̈ܝܬܐ ܕܦܠܫܐ ܕF-16، F-15، F-4، Northrop F-5، ܐܢܐ ܟܠܗ ܝܗܘܐ ܦܪܚܐ ܒܪܫ ܕܐܗܐ strip ܪܒܐ ܙܥܘܪܐ، ܘܦܪܝܫܐܝܬ ܐܢܐ drones ܝܗܘܐ 24 ܣܥܬ̈ܐ ܬܡܐ ܠܗܘܐ. ܗܡ ܓܪܫܐ ܫܟܠ̈ܐ ܗܡ ܪܦܘܝܐ ܒܘܡܒ̈ܐ. ܗܠܒܬ، ܐܘܦ ܙܐ ܐܝܣܪܐܝܠ ܐܝܬ ܗܘܐ ܠܗ ܐܗܐ cover ܕܪܦܐܝܠ ܚܕܬܐ، ܩܕ ܝܗܘܐ ܚܕ umbrella، ܚܕ dome، steel dome، ܟܐ ܬܢܚ ܠܗ ܚܕ قبة ܕܦܪܙܠܐ، ܕsteel، ܩܕ ܐܢܐ rockets ܕܝܗܘܐ ܦܠܣܛܝܢܝ̈ܐ ܬܘܪܨܐ ܚܕܬܐ، ܠܐ ܡܛܝ ܗܘܐ ܠܬܡܐ. ܗܠܒܬ ܐܢܐ ܚܪܝܐ ܕܝܗܘܐ ܥܒܝܕܐ، ܒܪܫܚܐ ܝܗܘܐ ܚܕܟܡܐ ܒܘܫ ܪܚܩܐ، ܒܪܫܚܐ ܝܗܘܐ ܗܠ ܕܡܛܝܐ ܝܗܘܐ ܠܬܠ ܐܒܝܒ ܘܐܘܦ ܙܐ ܠܐܘܪܫܠܡ. ܐܝܢܐ ܠܐ ܝܗܘܐ ܡܢ ܕܐܢܝ ܪܒܐ smart rockets، ܒܪܫܚܐ ܝܗܘܐ ܐܚܟܝ ܒܚܕ ܚܫܬܐ ܕܘܙ، ܠܐ ܝܗܘܐ ܡܨܝܐ ܥܒܕܝ zigzag، ܐܝܟ ܚܘܒܐ ܦܬܠܝ ܡܘܝ ܠܗ ܓܘ ܫܡܝܐ ܘܐܙܠܝ، ܩܕ ܠܐ ܡܚܝ ܠܗܘܢ missiles، ܗܘܝܐ ܟܬܘܪ ܡܚܝܬܐ. ܐܢܐ ܡܢ ܕܐܢܝ ܕܘܙ ܝܠܗ ܩܕ ܡܘܬܘܪ̈ܐ ܛܦܝܐ ܝܗܘܐ ܒcrude، ܥܬܝܩܐ model، ܚܕܟܡܐ ܡܢܗ ܚܕܬܐ ܝܗܘܐ ܒsolid fuel ܝܗܘܐ، ܒpowder ܝܗܘܐ. ܐܢܐ ܚܕܟܡܐ ܒܘܫ ܚܘܙܕܓܐ ܥܒܕ ܗܘܐ ܠܗܘܢ، ܥܒܪ ܗܘܐ ܠܗܘܢ ܠܐܝܣܪܐܝܠ. ܐܘܦ ܙܐ ܚܕ ܡܦܩܥܬܐ ܕܒܨ ܗܘܐ ܠܗ ܓܘ ܐܝܣܪܐܝܠ، ܩܛܠ ܗܘܐ ܠܗ 15 ܓܢܬ̈ܐ. ܝܥܢܝ ܡܢ ܬܪܘܝ ܓܒܢ̈ܐ ܝܗܒܠ ܠܗܘܢ ܩܛܠܐ ܘܕܘܪܒܢܐ ܪܒܐ ܘܚܘܙܕܓܐ ܠproperties ܘܡܘܠܟܢ̈ܐ ܕܐܢܫ̈ܐ ܘܡܘܠܟܢ̈ܐ ܕܚܘܟܡܐ. ܐܝܢܐ ܒܚܙܝܐ ܝܘܚ ܩܕ ܟܠ ܕܘܢܝܐ ܓܪܘܒܐ ܩܕ ܥܒܕܐ ܗܘܐ ܫܠܡܐ ܒܝܠܗ، ܝܥܢܝ ܥܒܕܝ ܗܘܐ ceasefire، ܡܟܠܝܬܐ ܕܐܗܐ ܠܘܩܬܐ ܕܢܘܝܪܐ. ܡܨܪ ܛܘܒܠ ܠܗ ܚܕ ܓܪܐ ܪܒܐ ܫܦܝܪܐ، ܐܚܢܢ ܐܬܘܪ̈ܝܐ ܓܪܐ ܟܠ ܚܕ ܐܢܫܐ، ܟܠ ܚܕ ܐܬܪܐ ܕܩܘ ܥܒܕ ܚܕ ܦܠܛܐ ܫܦܝܪܐ، ܝܥܢܝ ܚܕ ܓܘܫܬܐ ܠܚܘܡܬܐ، ܓܪܓ ܡܝܩܪܚ ܠܗܘܢ ܘܡܘܕܝܚ ܚܕ ܐܗܐ ܫܘܠܐ ܫܦܝܪܐ ܝܠܗ. ܡܕܒܪܢܐ ܕܡܨܪ ܕܝܠܗ ܡܢ ܐܚܘܢܘ̈ܬܐ ܡܫܠܡܢ̈ܐ، ܒܝܕܥܝܬܘܢ ܐܚܘܢܘ̈ܬܐ ܡܫܠܡܢ̈ܐ ܣܝܩܐ ܝܢܐ ܠܣܘܠܛܢܐ ܡܢ ܒܬܪ ܩܛܠܐ، ܡܢ ܒܬܪ ܡܢܦܠܬܐ ܕܡܝܩܪܐ ܡܘܒܪܟ. ܓܘ ܕܐܗܐ ܟܬܢܝ ܠܗ ܒܢܝܣܢ ܕ4 ܓܘ ܡܨܪ ܙܐ ܗܘܐ ܠܗ ܐܗܐ ܫܘܚܠܦܐ، ܠܐܪܒܥܐ ܓܘܪܐ ܝܢܐ ܗܠ ܗܘܝܐ ܝܠܗ، ܥܣܟܪ ܒܫܘܦܗ ܝܠܗ، ܐܦܢ ܚܕܟܡܐ ܓܢܪ̈ܠܐ ܫܘܚܠܦܐ ܠܗܘܢ، ܡܝܩܪܐ ܡܪܣܝ ܝܠܗ ܡܕܒܪܢܐ. ܐܝܓܗ ܐܘܢ ܥܒܕ ܠܗ ܚܕ ܓܘܫܬܐ mediation ܒܝܠ ܐܝܣܪܐܝܠ ܘܒܝܠ ܚܡܐܣ، ܩܕ ܐܢܐ ܥܒܕ ܠܗܘܢ ceasefire، ܩܕ ܐܚܪܢܐ ܠܐ ܡܚܝ ܠܗܘܢ ܝܕܥܠܗ ܘܦܠܣܛܝܢܝ̈ܐ ܠܐ ܪܦܝ rockets. ܗܠܒܬ ܚܡܐܣ ܠܐ ܝܗܘܐ ܪܦܝܬܐ ܐܢܐ rockets، ܝܗܘܐ ܚܕܟܡܐ ܦܢܬܝܩܝ̈ܐ ܦܠܣܛܝܢܝ̈ܐ، ܒܬܪ ܩܛܠܐ ܕܚܕ ܦܠܣܛܝܢܝܐ، ܚܕ ܡܢ ܕܐܢ leaders ܦܠܣܛܝܢܝ̈ܐ ܡܪܘܕܐ، ܐܘܢ ܦܝܫܠܗ ܩܛܝܠܐ ܒܡܚܝܬܐ ܗܘܝܬܐ ܕܐܝܣܪܐܝܠ ܒdrones، ܩܕ ܒܛܪܝܐ ܪܕܝܬܘ ܓܘ غزة. ܒܝܕܥܝܐ ܝܘܚ ܐܢܐ militant، private ܝܗܘܐ، ܦܠܣܛܝܢܝ̈ܐ ܙܐ ܥܒܕ ܠܗܘܢ ܣܦܚܝܬ̈ܐ ܠܐܝܣܪܐܝܠ ܒܝܕ ܐܢܐ rockets ܪܦܘܝܐ ܝܗܘܐ. Technology ܚܕܬܐ ܐܬܝܐ ܩܕ ܐܢܐ rockets ܕقسام ܘܐܚܪ̈ܢܐ، ܚܕܟܡܐ ܝܗܘܐ enhanced ܗܘܝܐ، ܐܝܪܢ ܝܗܒܠܬܐ ܝܗܘܐ ܚܕܟܡܐ technology، ܘܐܝܬ ܗܘܐ ܚܕܟܡܐ ܡܢܗ ܦܝܫܐ ܫܘܕܪܐ ܒܐܘܪܚܐ ܕܣܘܕܢ، ܘܡܘܡܛܝܐ ܝܗܘܐ ܠغزة ܒܐܘܪܚܐ ܕܡܨܪ، ܩܕ ܒܐܘܪܚܐ ܕܢܗܪܐ ܒܙܘܕܐ ܡܡܛܝܐ ܝܗܘܐ، ܘܕܠܐ ܩܢܘܢܐܝܬ ܡܡܛܝܐ ܝܗܘܐ ܠܐܝܕܐ ܕܦܠܣܛܝܢܝ̈ܐ ܓܘ ܐܦܢ ܝܗܘܐ ܚܘܪܕܝܬܐ غزة، ܐܝܢܐ ܐܝܬ ܗܘܐ ܠܗ ܚܕ معبر، ܚܕ ܥܒܪܬܐ ܘܦܠܛܬܐ ܒܐܘܪܚܐ ܕܡܨܪ. ܗܠܒܬ ܐܗܐ ܙܐ ܓܘ ܕܐܗܐ ceasefire، ܓܘ ܕܐܗܐ ܡܟܠܝܬܐ ܕܢܘܪܐ ܩܕ ܒܝܠ ܐܝܣܪܐܝܠ ܘܚܡܐܣ ܚܕܬܐ، ܩܕ ܡܨܪ ܡܫܬܐܠܢܘܬܗ ܫܩܠܬܗ ܝܠܗ، ܙܡܢܬܘܬܗ ܩܕ ܒܝܠܐ ܝܠܗ. ܛܠܒܬܐ ܝܠܗ ܩܕ ܐܚܪܢܐ ܐܢܐ embargoes ܟܠܝ ܠܕܐܗܐ غزة، ܘܐܟܠܬܐ ܥܒܪܐ، energy ܥܒܪܐ، ܘܟܠ ܡܢܕܝ، ܘܐܗܐ ܚܕ ܡܢܕܝ ܪܒܐ ܨܦܝܝ ܝܠܗ ܩܐ ܦܠܣܛܝܢܝ̈ܐ. ܒܘܬ ܣܘܪܝܐ ܒܚܙܝܐ ܝܬܘܢ ܚܕܟܡܐ ܫܠܝܬܐ ܗܘܐ، ܚܪܬܐ ܡܢܕܪܫ ܐܢܐ ܚܪܒܐ ܓܘܢܐܝܬ، ܗܠܒܬ ܐܚܪܢܐ ܩܕܡܝܐ ܪܗܝܒܝܐ، ܐܕܝܐ ܓܘ ܪܒܐ ܕܘܟܢ̈ܐ ܕܣܘܪܝܐ ܦܠܫܐ ܝܢܐ، ܠܐ ܐܚܟܝ ܓܘ ܡܕܝܢܬ̈ܐ ܓܘܪ̈ܐ ܐܝܟ حلب ܘدمشق، ܕܪܡܒܙ، ܐܠܐ ܐܝܬܢ ܦܪܝܣܐ ܝܠܗ ܡܕܝܢܬ̈ܐ ܒܣܘܪܝܐ، ܡܛܝܬܐ ܝܠܗ ܠܓܙܪܬܐ جزيرة، راس العين، ܩܕ ܝܠܗ حدود ܕܣܘܪܝܐ ܘܬܘܪܟܝܐ، ܐܝܢ ܐܢܐ ܡܪܘܕܐ ܡܛܝܐ ܘܐܢܐ ܐܣܠܡܝ̈ܐ ܦܢܬܝܩܝ̈ܐ ܬܡܐ ܝܢܐ، ܩܘܪܕܝܐ ܘܐܬܘܪܝܐ ܡܫܝܚܝܐ ܟܠܝ ܠܗܘܢ ܓܘ ܒܬ̈ܐ، ܡܘܬܒ ܠܗܘܢ ܚܕ ܚܝܠܐ ܕܦܠܫܐ ܥܡܗ، ܐܦܢ ܚܝܠܘ̈ܬܐ ܕܐܬܪܐ ܐܚܟܝ ܒܚܕ ܡܨܝܐ ܝܢܐ ܡܛܝܐ ܬܡܐ، ܣܒܒ ܚܝܠܘ̈ܬܐ ܕܐܬܪܐ، ܝܥܢܝ ܓܝܣܐ ܕܣܘܪܝܐ ܐܚܟܝ ܡܩܢܛܪܘܢܐ ܝܠܗ ܓܢܗ ܘܥܒܕܐ ܝܠܗ concentration ܒܙܘܕܐ ܠܡܕܝܢܬ̈ܐ ܓܘܪ̈ܐ، ܦܪܝܫܐܝܬ ܡܕܝܢܬܐ ܪܫܝܬܐ ܕܪܡܒܘܣ، ܝܥܢܝ دمشق، Damascus، ܩܕ ܢܛܪܐ، ܐܘܦ ܙܐ ܟܠܐ ܠܓܘܠܢ، ܚܙܚ ܒܚܕ ܝܗܘܕܝܐ ܠܐ ܥܒܕܝ ܣܦܚܬܐ ܠܣܘܪܝܐ. ܓܡܝܐ ܕܪܘܣܝܐ ܒܬܪ ܕܐܗܐ ܩܕ ܬܘܪܟܝܐ ܛܠܒ ܠܗ ܐܢ anti-missiles rockets ܕPatriot ܦܝܫܝ ܡܘܬܒܐ ܠܡܪܙܐ ܕܣܘܪܝܐ ܓܘ ܬܘܪܟܝܐ. ܪܘܣܢܝܐ ܟܠܐ ܠܗܘܢ ܕܪܩܘܒܠ ܕܐܗܐ ܡܢܕܝ، ܛܠܒ ܠܗܘܢ ܡܢ ܬܘܪܟܝܐ ܕܒܣ ܐܚܪܢܐ ܣܢܕܬܐ ܩܐ ܕܐܢܐ ܡܪܘܕܐ ܘܐܢܐ opposition ܘܐܢܐ ܦܠܫ̈ܐ ܡܚܪܒܢ̈ܐ ܕܝܢܐ ܪܗܝܒܝܐ، ܘܐܚܪܢܐ ܒܣ ܡܚܙܝܬܐ ܕܕܪܥܢܐ ܕܘܓܠܐ. ܒܨܦܝܝ ܝܠܗ ܩܢܝܐ ܠܗܘܢ ܬܘܪܟܝܐ ܘܝܐ ܝܘܪܘܦ ܐܢܐ ܝܬܒܝ ܥܡ ܫܘܠܛܢܐ ܕܣܘܪܝܐ ܘܗܡܙܡܝ ܦܬܐ ܓܘ ܦܬܐ. ܫܠܡܐ ܟܐ opposition ܫܪܝ ܠܗ ܟܬܪܘ ܥܡ ܫܘܠܛܢܐ ܕܣܘܪܝܐ، ܫܘܠܛܢܐ ܕܐܣܕ. ܐܘܦ ܙܐ ܓܡܝܐ ܕܪܘܣܢܝܐ ܒܕܝܪܐ ܝܢܐ ܡܢܕܪܫ ܚܕ ܠܕܩܝܐ ܘܕܘܟܢ̈ܐ ܐܚܪ̈ܢܐ ܓܘ ܣܘܪܝܐ، ܓܘ ܛܪܛܘܣ ܘܕܘܟܢ̈ܐ ܐܚܪ̈ܢܐ. ܗܠܒܬ ܐܢܐ ܒܐܡܪܐ ܝܢܐ ܒܐܘܪܚܐ ܕܚܕ maneuver ܝܗܘܐ، ܒܕܝܪܐ ܝܢܐ ܬܡܐ، maneuver ܝܗܘܐ، ܐܝܢܐ ܠܗܕܟ ܠܐ ܝܠܗ، ܒܕܝܪܐ ܝܢܐ ܒܚܙܝܐ ܝܢܐ ܒܠܟܐ ܕܢܐܬܘ ܓܪܒܐ ܢܝܚܐ ܢܝܚܐ ܒܥܝ ܡܚܝ ܠܣܘܪܝܐ، ܒܕܐܗܐ ܝܠܗ ܐܘܪܣܢܝܐ ܥܒܪܐ ܝܢܐ ܬܡܐ ܐܕܝܐ ܡܢܕܪܫ. ܥܝܪܩ ܒܢܝ̈ ܐܘܡܬܝ ܠܐ ܝܠܗ ܪܒܐ ܫܠܝܬܐ، ܡܦܩܥܝܬ̈ܐ ܡܢܕܪܫ ܗܘܐ ܠܗܘܢ ܚܕܪ̈ܘܢܐ ܕܟܪܟܘܟ ܘܕܘܟܢ̈ܐ ܐܚܪ̈ܢܐ. ܕܘܪܫܐ ܒܝܠ ܡܐܠܟܝ ܘܒܝܠ ܒܪܙܢܝ ܘܪܫܢܘܬܐ ܕܩܘܪܕܝܐ ܪܒܐ ܐܝܬ ܠܗ ܥܩܪܐ ܫܬܐܣܝܐ، ܪܒܐ serious ܝܠܗ. ܐܗܐ division ܕܥܒܝܕܐ ܝܠܗ ܡܝܩܪܐ ܡܐܠܟܝ ܒܫܡܐ ܕܩܠܬ، ܢܗܪܐ ܕܩܠܬ، ܒܫܡܐ ܕܕܓܠܐ، ܡܘܬܒܐ ܝܠܗ ܥܠ ܕܝܠܐ صلاح الدين، ܘܟܪܟܘܟ ܘܕܘܟܢ̈ܐ ܐܚܪ̈ܢܐ ܟܠܝ ܬܡܐ ܓܘ ܓܪܒܝܐ ܩܡ ܦܬܐ ܕܩܘܪܕܝܐ، ܡܟܪܒܬܐ ܝܠܗ ܪܒܐ ܩܐ ܩܘܪܕܝܐ، ܘܝܘܡܐ ܩܐ ܝܘܡܐ ܐܗܐ ܒܙܝܕܐ ܝܠܗ، ܘܡܝܩܪܐ ܡܐܠܟܝ ܒܛܠܒܐ ܝܠܗ ܩܕ ܒܬ ܗܝܪ ܩܐ ܦܝܫܡܪܓܐ ܩܘܪܕܝܐ، ܥܕܢܐ ܕܫܠܡܝ ܠܥܣܟܪ ܕܥܝܪܩ، ܝܥܢܝ ܗܘܝ part of ܥܣܟܪ ܕܥܝܪܩ. ܐܕܝܐ ܠܐ ܒܥܝ ܫܠܡܝ ܠܗ، ܘܒܬ ܗܘܐ ܚܕ ܟܬܪܐ، ܒܬ ܗܘܐ ܚܕ ܩܪܒܐ، ܐܝ ܐܡܐ ܓܘ ܡܠܐ ܥܣܟܪ ܕܥܝܪܩ ܚܠܘܢܐ ܝܠܗ ܓܢܗ، ܡܝܩܪܐ ܡܠܟ ܗܘܝܐ ܝܠܗ ܓܘ ܕܐܢܐ ܚܡܫܐ ܐܪܒܥܐ ܫܢ̈ܐ ܐܚܪ̈ܝܐ، ܦܪܝܫܐܝܬ ܒܙܒܢܐ ܟܟ̈ܐ ܙܝܢ̈ܐ ܡܢ ܙܘܕܐ ܡܢ 20 ܐܬܪ̈ܘܬܐ ܕܕܘܢܝܐ، ܒܚܘܫܐ ܒܪܙܝܠ، ܐܪܓܢܬܝܢ، ܒܘܠܓܪܝܐ، Czech Republic، ܪܘܣܝܐ، ܐܘܟܪܢܝܐ، ܬܘܪܟܝܐ، ܒܙܒܢܐ ܝܢܐ ܡܢ ܐܝܪܢ، ܒܙܒܢܐ ܝܢܐ ܡܢ ܙܘܕܐ ܡܢ 20 ܐܬܪ̈ܘܬܐ. ܡܩܢܛܪܢܘܬܐ ܡܢ ܐܡܪܝܟܐ ܓܢܗ، ܟܢܕܐ، ܡܢ Defence Industries Australia، ܫܩܝܠܐ ܝܢܐ technology، ܘܡܢ Britain ܙܒܝܢܐ ܝܢܐ، ܡܢ ܦܪܢܣܐ، ܡܢ ܐܝܛܠܝܐ، ܡܢ ܣܟܢܕܢܒܝܐ، ܡܢ Sweden ܙܒܝܢܐ ܝܢܐ ܟܟ̈ܐ، ܒܙܒܢܐ ܝܢܐ ܟܟ̈ܐ ܦܪ̈ܝܫܐ ܦܪ̈ܝܫܐ، ܘܐܢܐ armored vehicles ܝܢܐ، ܘܡܬܩܕܡܢ̈ܐ. ܐܘܦ ܙܐ ܐܗܐ ܡܩܢܛܪܢܘܬܐ ܕܐܝܬ ܗܘܐ ܒܠܥܝܪܩ ܘܪܘܣܝܐ 4.2 ܒܠܝܘܢ ܕܘܠܪ̈ܐ، ܒܬ ܕܥܪܢܝ ܡܢܕܪܫ، ܣܒܒ ܡܝܩܪܐ ܡܠܟܝ ܐܡܪܐ ܗܘ ܠܝܬ ܗܘܐ ܠܗ ܐܝܕܐ ܓܘ ܕܐܗܐ ܠܝܒܝܐ ܘܓܘ ܕܐܝܐ فساد، ܕܐܝܬ ܗܘܐ ܫܚܬܢܘܬܐ ܓܘ ܕܐܗܐ ܡܩܢܛܪܢܘܬܐ ܩܕܡܝܬܐ، ܩܕ ܐܗܐ ܕܐܢܐ ܓܢܪܠ ܕܥܝܪܩ ܘܐܗܐ ܐܢܐ representative ܕوزارة الدفاع ܕܥܝܪܩ، ܝܥܢܝ ܕMinistry of Defence ܕܥܝܪܩ، ܥܒܝܕܐ ܝܗܘܐ ܚܕ ܚܠܛܐ، 105 ܡܠܝܘܢ ܒܬ ܐܙܠܝ ܗܘܐ commission، ܡܝܩܪܐ ܦܘܬܝܢ ܡܘܕܥ ܗܘܐ ܩܐ ܫܘܠܛܢܐ ܕܡܠܟܝ ܩܕ ܗܕܟܐ ܡܢܕܝ ܐܝܬܢ corruption. ܒܝܕܥܝܐ ܝܠܗ ܪܘܣܝܐ ܟܡܐ ܚܕ وزير دفاع، وزير ܕܚܘܪܙܦܐ ܕܥܝܪܩ ܡܘܟܠܝ ܠܗ، ܣܪܕܝܘܟܘܦ ܐܝܟ ܕܫܒܬܐ ܕܥܒܪ ܬܘܢܝܢ ܩܬܘܟܘܢ ܡܘܬܝ ܠܗ ܫܘܝܘ ܒܫܘܦܗ، ܘcommander in chief ܕܟܠܗ armed forces ܕܪܘܣܝܐ ܙܐ ܐܘܦ ܗܘ ܝܗܒܠ ܣܛܝܦܗ، ܘܡܘܬܝ ܠܗ ܦܘܬܝܢ ܐܚܪܢܐ ܒܫܘܦܗ. ܗܠ ܗܕܟܐ ܓܘ ܥܝܪܩ ܐܗܐ ܡܢܕܝ ܒܫܩܠܐ ܫܘܦܐ، ܪܒܐ ܡܢ ܕܐܢܝ ܕܝܗܘܘ ܓܘ ܕܐܢܐ ܣܚܒܪ̈ܝܬܐ ܩܐ ܡܘܣܟܘ ܡܢ ܝܪܚܐ ܕܐܦܪܝܠ، ܡܢ ܝܪܚܐ ܕ4 ܢܝܣܢ ܕܐܗܐ ܫܢܬܐ، ܩܕ ܫܩܠܝ ܗܘܘ ܙܝܢ̈ܐ ܦܪ̈ܝܫܐ ܦܪ̈ܝܫܐ ܡܢ ܪܘܣܝܐ ܘnegotiations ܚܝܠܢ̈ܐ ܒܫܩܠܐ ܗܘܘ ܫܘܦܐ ܓܘ ܡܘܣܟܘ. ܐܘܦ ܐܢܝ ܓܘ ܥܝܪܩ ܬܡܙܬܐ ܗܘܝܐ ܝܠܗ، ܡܝܩܪܐ ܡܠܟܝ ܬܡܘܙܐ ܝܠܗ ܐܢܝ ܕܐܝܬ ܗܘܐ ܠܗܘܢ ܐܝܕܐ ܓܘ ܕܐܗܐ ܓܢܒܬܐ ܕܙܘܙ̈ܐ ܕܐܢܐ 105 ܡܠܝܘܢ̈ܐ ܩܕܡܝܐ ܒܬ ܐܙܠܝ ܗܘܘ ܠܡܘܕ secret accounts ܒܪܫܚܐ ܝܗܘܐ ܓܘ ܘܕܪ ܡܢ ܥܝܪܩ، ܓܘ ܐܬܪ̈ܘܬܐ ܕܐܝܬ ܠܗܘܢ ܚܘܫܒܢ̈ܐ ܬܡܐ ܐܢܐ ܓܢܪܠ ܕܥܝܪܩ ܘܐܢܐ ܗܕܡ̈ܐ ܕܝܗܘܘ ܓܘ Ministry of Defence، ܓܘ وزارة الدفاع ܕܥܝܪܩ. ܠܐܟܐ ܒܚܙܝܐ ܝܬܘܢ ܫܚܬܐ ܟܠ ܕܘܟܢ̈ܐ ܗܘܝ corruption، ܟܠ ܕܘܟܢ̈ܐ ܐܝܬܢ ܓܘ ܥܝܪܩ ܦܪܝܫܐܝܬ. ܐܕܝܐ ܠܐ ܝܠܗ corruption ܚܕ ܣܗܡܐ ܬܪܝ ܣܗܡ̈ܐ، ܐܕܝܐ ܐܚܪܢܐ ܗܘܝܐ ܝܢܐ ܩܘܪܒܐ ܕ1000 ܓܒܬ̈ܐ ܦܬܝܚ̈ܐ ܩܐ corruption. ܟܠ ܚܕ وزارة ܐܝܬ ܠܗ ܓܒܬ̈ܐ ܦܪ̈ܝܫܐ. ܟܠ ܚܕ مديرية ܝܢ ܬܢܚ management ܕܚܕ قسم، ܚܕ فرع ܐܝܬ ܠܗ corruption، ܟܠ ܚܕ procurement office ܓܘ ܥܝܪܩ ܐܝܬ ܠܗ corruption. ܐܕܝܐ ܟܠܗ ܦܠܚܐ ܝܢܐ ܠcommission ܫܩܠܝ، commission ܫܩܠܝ، ܘܐܗܐ ܝܠܗ ܚܕ ܬܠܚܬܐ ܩܐ ܐܩܢܘܡܝܐ ܕܥܝܪܩ. ܒܝܕܥܝܐ ܝܠܗ ܒܚܙܝܐ ܝܬܘܢ ܓܘ ܥܝܪܩ ܠܐ ܝܢܐ ܡܨܝܐ ܪܒܐ ܡܛܪܣܝ ܒܬܘ̈ܬܐ ܚܕܬ̈ܐ ܫܘܠܐ ܡܢ ܣܒܒ ܫܘܠܛܢܐ ܒܥܝ ܒܢܝ ܠܗܘܢ ܐܢܐ، ܘܐܝܓܗ ܕܡܣܝܬܗ ܒܨܪ ܠܗ ܒܐܘܪܚܐ ܕܐܢܐ ܓܢܒܝܬ̈ܐ، ܐܢ ܚܕ ܡܢܕܝ ܒܙܒܢܐ ܝܠܗ ܩܐ ܛܘܦܣܐ ܡܢ ܝܦܢ، ܛܝܡܐ ܩܐ ܛܘܦܣܐ ܝܠܗ 100 ܡܠܝܘܢ ܕܘܠܪ̈ܐ، ܚܕ contract، ܐܢܐ ܕܝܢܐ ܥܒܕܐ contract ܡܢܗ ܐܡܪܐ ܥܒܕܝ ܠܗ ܐܝܐ 110 ܡܠܝܘܢ̈ܐ، 110 ܡܠܝܘܢ̈ܐ ܐܚܪ̈ܢܐ ܕܓܢܒܝ ܠܗܘܢ، ܐܝܢܐ ܥܝܪܩ ܦܪܝܥܐ 110 ܡܠܝܘܢ̈ܐ. ܦܐ ܛܝܡܐ ܝܠܗ 100 ܡܠܝܘܢ̈ܐ. ܓܗ ܒܝܕܥܝܐ ܝܠܗ ܡܢ ܓܒܐ ܕܫܩܠܝ discount، ܥܒܕܐ ܠܗ ܡܢܕܝ. ܡܙܝܘܕܐ ܝܢܐ ܠܛܝܡܐ ܚܕ ܓܗܐ، ܚܕ ܓܗܐ ܡܢ ܛܝܡܐ ܩܐ ܛܘܦܣܐ ܐܡܪܐ ܡܣܚܘ ܠܗ ܛܝܡܐ، ܝܗܒܝ ܚܕ proforma invoice، proforma invoice ܚܠܛܐ. ܐܢܐ ܟܘܝ، ܐܢܐ ܠܝܒܝܐ ܘܥܠܕܝܬ̈ܐ ܘcorruption ܓܘ ܟܠ ܐܬܪ̈ܘܬܐ ܒܢܝ̈ ܐܘܡܬܝ، ܐܝܢܐ ܐܚܪܢܐ ܓܘ ܐܬܪܐ ܕܥܝܪܩ ܦܪܝܫܐܝܬ ܠܝܬ ܗܘܐ ܚܕ ܫܘܠܛܢܐ ܡܩܢܛܪܘܢܝܐ ܚܝܠܢܐ، ܩܘܪܕܝܐ ܒܓܢܒܐ ܕܐܟܝ ܟܐܦܐ، ܡܠܬ̈ܐ ܐܚܪ̈ܢܐ ܒܓܢܒܐ ܕܐܟܝ ܟܐܦܐ. ܘܐܝܬ ܗܘܐ ܠܢ ܓܘܢ ܐܬܘܪ̈ܝܐ ܙܐ join ܥܒܝܕܐ ܝܢܐ ܡܢ ܕܐܗܐ team ܕܥܠܝ ܒܒܐ ܘ40 ܓܢܒ̈ܐ ܕܒܓܕܕ، ܐܘܦ ܐܢܝ ܡܢ ܕܐܢܝ ܝܢܐ ܐܚܪܢܐ ܡܢܝܗܝ ܝܢܐ ܕܐܟܝ ܕܥܝܪܩ ܒܥܝܐ ܛܠܐ ܛܘܠܢܐ ܒܓܢܒܐ ܝܢܐ، ܘܩܐ ܗܢܝܢ̈ܐ ܦܪܨܘܦܝ̈ܐ ܘܟܠܦܬܝܗܝ ܘܓܢܝܗܝ ܦܠܚܐ ܝܢܐ، ܠܐ ܝܢܐ ܦܠܚܐ ܩܐ ܨܒܘܬܐ ܩܕܝܫܬܐ ܐܫܘܪܝܬܐ ܦܪܝܫܐܝܬ. ܐܢܝ ܕܫܡܝܗܝ ܒܩܪܝܐ ܝܢܐ ܩܝܘܡ̈ܐ ܩܐ ܥܡܐ ܐܫܘܪܝܐ ܕܝܢܐ ܓܘ ܫܘܠܛܢܐ ܕܥܝܪܩ، ܓܘ ܦܪܠܡܢ ܕܥܝܪܩ ܘܓܘ ܦܪܠܡܢ ܕܩܘܪܕܝܐ. ܨܒܘܬܐ ܩܕܝܫܬܐ ܐܫܘܪܝܬܐ ܕܝܗ ܕܝܪܚ ܒܢܝ̈ ܐܘܡܬܝ. ܨܒܘܬܐ ܩܕܝܫܬܐ ܐܫܘܪܝܬܐ ܐܚܪܢܐ ܪܒܐ ܡܢܘܟܘܢ ܒܠܕ ܝܬܘܢ ܦܪܚܬܐ ܕܐܗܐ ܝܪܚܐ ܒܬ ܗܘܝܐ ܝܬܝܒܬܐ ܡܢ ܫܘܠܛܢܐ ܕܥܝܪܩ، ܓܗܐ ܩܕܡܝܬܐ ܡܢ ܫܘܠܛܢܐ ܕܡܠܟܝ، ܥܠ ܐܩܠܝܡ ܐܫܘܪܝܐ، ܥܠ ܐܪܥܐ ܩܐ ܐܫܘܪ، ܩܐ ܐܬܘܪ ܚܕܬܐ. ܗܠܒܬ ܐܗܐ ܐܩܠܝܡܐ ܒܥܝܚ ܒܘܫ ܙܘܕܐ ܗܘܐ ܩܐ ܐܬܘܪ̈ܝܐ، ܡܢ ܣܒܒ ܐܬܘܪ̈ܝܐ ܦܝܫܐ ܝܢܐ ܐܢܝ ܒܘܫ ܙܠܝܡ̈ܐ ܡܢ ܒܬܪ ܫܬܐܣܬܐ ܕܥܝܪܩ ܚܕܬܐ. ܩܘܪܕܝܐ ܪܒܐ ܦܝܫܐ ܗܘܐ ܝܗܒܐ ܦܬܐ، ܝܗܒܐ ܪܒܐ position ܡܢ ܣܒܒ ܡܫܠܡܢ̈ܐ ܗܘܘ. ܘܥܝܪܩ ܐܕܝܐ ܪܫܬܐ ܝܠܗ، ܚܘܟܡܐ ܕܡܠܟܝ ܪܫܐ ܝܠܗ ܩܕ ܩܘܪܕܝܐ ܠܐ ܝܠܗ ܨܦܝܝ، ܚܠܛܐ ܝܠܗ ܩܕ ܫܘܠܛܢܐ ܕܥܝܪܩ ܥܒܝܕܐ ܝܠܗ ܪܒܐ invest ܥܠ ܩܘܪܕܝܐ، ܓܪܓ ܫܚܠܦ ܠܗ ܬܚܡܢܬܗ، ܫܚܠܦ ܠܗ ܬܚܡܢܬܗ، ܘܥܒܕ invest ܫܘܠܛܢܐ ܕܥܝܪܩ ܥܠ ܥܡܐ ܐܫܘܪܝܐ، ܕܝܠܗ ܚܕ ܥܡܐ ܫܪܫܝܐ، ܝܠܗ indigenous ܘnative ܕܥܝܪܩ. ܠܐܟܐ ܒܫܘܠܛܢܐ ܕܥܝܪܩ، ܓܘ ܟܠ ܕܘܟܢ̈ܐ ܕܒܚܙܝܐ ܝܬܘܢ، ܓܘ ܟܠ ܕܘܟܢ̈ܐ، ܓܘ ܟܠ ܦܐܘܐ ܕܓܘ ܥܝܪܩ ܝܢܐ ܐܕܝܘܡ، ܐܗܐ corruption ܚܝܠܢܬܐ ܐܝܬܢ. ܘܪܒܐ ܡܢܘܟܘܢ ܩܐ ܛܘܦܣܐ، ܡܢ ܥܡܐ ܐܫܘܪܝܐ ܩܕ ܨܠܝܐ ܝܠܗ ܡܢ ܡܛܠܒܗ ܐܨܠܝܬܐ ܕܝܠܗ ܐܪܥܐ ܩܐ ܐܬܘܪ. ܣܒܒ ܟܬܪܐ ܡܢ ܥܝܪܩ ܝܠܗ land right dispute، ܕܘܪܫܐ ܠܐܪܥܐ ܝܠܗ، ܠܐ ܝܠܗ ܓܘ ܟܘܟܒ̈ܐ ܒܢܝܬܐ، ܝܢ ܠܐ ܝܠܗ ܓܘ ܪܩܝܥܐ، ܝܠܗ ܠܐܪܥܐ. ܥܡܐ ܐܫܘܪܝܐ ܒܥܐ ܚܐܪܘܬܐ كامل ܕܗܘܐ ܐܬܪܗ ܡܢܕܪܫ ܕܥܪ ܗܘܐ ܠܗ ܚܕ ܚܘܟܡܐ ܩܐ ܓܢܗ، ܚܘܟܡܐ ܕܫܠܛܢ ܠܓܢܗ، ܘܓܘ فدرالية ܦܠܝܬܐ ܠܝܬܢ ܒܫܡܐ ܕautonomy، ܐܝܬܢ ܐܚܟܝ ܒܫܡܐ ܕautonomy ܩܐ ܐܩܠܝܡ̈ܐ، ܝܥܢܝ regional، federal regions، ܥܝܪܩ ܦܠܝܐ ܥܠܘܗ. ܘܐܗܐ ܩܐ ܥܡܐ ܐܫܘܪܝܐ ܐܬܪܐ ܦܬܝܚܐ ܝܠܗ ܓܘ constitution ܕܥܝܪܩ، ܐܚܟܝ ܠܝܬ ܗܘܐ ܛܠܒܢܐ، ܗܠ ܐܕܝܐ ܠܐ ܝܗܘܐ ܛܠܝܒܐ. ܟܠ ܐܢܝ ܕܝܗܘܐ ܚܝܫܐ ܛܠܝܒܐ ܒܐܘܪܚܐ ܕܐܝܪܢ، ܒܐܘܪܚܐ ܕܬܘܪܟܝܐ، ܒܐܘܪܚܐ direct ܡܢ ܥܝܪܩ، ܛܠܒܐ ܒܐܘܪܚܐ ܕܩܘܪܕܝܐ، ܩܕ ܐܝ negotiate ܥܒܕܝ ܡܢ ܒܓܕܕ، ܩܕ ܕܫܬܐ ܕܢܝܢܘܐ ܙܐ ܦܝܫܐ ܝܗܒܠܬܐ ܓܘ ܕܐܢܐ referendums، ܥܠ article 150 ܕconstitution ܕܥܝܪܩ، ܩܢܘܢܐ ܡܫܬܐܣܝܐ ܕܥܝܪܩ، ܩܕ ܡܘ ܐܘܦ ܐܢܐ ܐܪ̈ܥܬܐ ܕܝܢܐ ܒܐܝܕ ܐܬܘܪ̈ܝܐ ܕܫܬܐ ܕܢܝܢܘܐ ܕܘܟܢ̈ܐ ܐܚܪ̈ܢܐ ܝܗܒܝ ܠܗܘܢ ܩܐ ܩܘܪܕܝܐ، ܚܪܬܐ ܩܘܪܕܝܐ ܬܚܡܢܝ ܚܕ ܝܘܡܐ ܐܢ ܝܗܒܝ ܦܪܬܘܩܐ ܩܐ ܐܬܘܪ̈ܝܐ ܠܐ. ܗܠܒܬ ܐܗܐ ܠܐ ܝܠܗ ܐܚܪܢܐ ܟܐܢܘܬܐ، ܐܗܐ ܓܘ ܠܝܬܢ ܫܘܝܘܬܐ، equality and justice، ܐܢܐ ܠܝܬ ܓܘܗ. ܥܡܐ ܐܫܘܪܝܐ ܝܠܗ ܥܡܐ ܫܪܫܝܐ ܝܠܗ ܐܨܠܝܐ ܘܝܠܗ ܥܡܐ ܕܩܐܡ ܙܐ ܝܠܗ ܦܘܠܚܢܐ ܓܘ ܥܝܪܩ ܘܝܠܗ ܒܚܝܐ ܓܘ ܥܝܪܩ. ܪܒܐ ܡܢ ܐܬܘܪ̈ܝܐ ܦܠܝܛܐ ܝܢܐ، ܦܝܫܐ ܝܢܐ ܡܘܪܚܩܐ، ܐܝܢܐ ܐܝܬܢ ܚܕ ܣܗܡܐ ܓܘܪܐ ܕܥܡܐ ܐܫܘܪܝܐ ܗܠܐ ܒܚܝܐ ܝܠܗ ܓܘ ܐܬܪܐ. ܠܐܟܐ، ܙܒܘܢܘܬܐ ܕܐܬܘܪ̈ܝܐ ܐܝܟܐ ܝܠܗ ܒܢܝ̈ ܐܘܡܬܝ ܒܬ ܚܙܝܬܘܢ، ܐܝܓܗ ܕܒܐܬܝܐ ܝܢܐ ܡܢ ܚܕ ܥܪܒܝܐ، ܡܢ ܚܕ ܩܘܪܕܝܐ، ܝܢ ܡܢ ܚܕ ܦܪܣܝܐ، ܡܢ ܚܕ ܬܘܪܟܝܐ، ܙܕܘܥܬܐ ܗܘܝܬܐ ܝܠܗ ܡܢ ܕܗܝ ܩܕ ܥܪ̈ܒܝܐ ܟܘܟܒܢܐ ܝܢܐ، ܘܐܢܝ ܐܚܪ̈ܢܐ ܐܝܬ ܠܗܘܢ ܟܟ̈ܐ ܘܚܟܘܡܐ ܝܢܐ ܘܫܠܛܘܢܐ ܝܢܐ، ܦܘܠܝܛܝܩܐܝܬ ܘܐܝܬ ܠܗܘܢ ܙܘܙ̈ܐ، ܒܕܒܠܬܐ ܕܥܝܪܩ ܟܠܗ ܒܐܝܕܝܗܝ ܝܠܗ، ܒܕܐܗܐ ܝܠܗ ܐܬܘܪܝܐ ܠܝܬ ܠܗ ܚܕ ܚܝܠܐ. ܐܝܢܐ ܚܙܝܬܐ ܕܝܢ ܦܪܝܫܬܐ ܝܗܘܐ. ܒܬܪ ܕܐܚܢܢ ܝܘܚ ܒܚܝܐ ܓܘ ܓܠܘܬܐ، ܓܘ ܐܬܪ̈ܘܬܐ ܕܚܐܪܘܬܐ، ܐܝܬ ܠܢ ܗܩܘܝܬܐ ܕܡܪܝܙܚ ܓܢܢ، ܗܘܚ ܚܝܠܢ̈ܐ ܡܢܕܪܫ. ܩܐ ܛܘܦܣܐ ܡܢ ܚܕ ܥܪܒܝܐ ܕܒܐܬܝܐ ܝܘܚ ܐܚܢܢ ܗܡܙܘܡܐ ܝܘܚ ܡܢ ܚܕ ܩܘܪܕܝܐ، ܩܕ ܒܥܝܐ ܝܢܐ ܗܡܙܡܝ ܥܡܢ، ܐܡܪܚ ܩܬ ܐܢܬ ܐܝܬ ܠܘܟ ܬܪܝ ܥܝܢ̈ܐ، ܚܕ ܪܫܐ، ܬܪܝ ܕܪ̈ܥܢܢܐ، ܬܪܝ ܐܩܠ̈ܐ، ܐܝܟ ܦܓܪܐ ܕܝܢ، ܙܘܕܐ ܠܝܬ ܠܘܟ. ܘܩܪܩܦܬܘܟ ܠܐ ܝܠܗ ܙܘܕܐ ܠܩܪܩܦܬܐ ܕܝܢ. ܐܦܢ ܒܘܫ ܒܨܘܪܬܐ ܝܠܗ ܡܢ ܕܐܬܘܪܝܐ، ܐܝܢܐ ܐܢܬ ܗܘ ܡܢܕܝ ܕܐܝܬ ܠܘܟ ܝܠܗ ܐܗܐ ܦܪܙܠܐ ܕܝܠܗ ܒܐܝܕܘܟ ܒܫܩܠܘܬ، ܦܪܙܠܐ ܡܨܐ ܗܘܐ ܟܟܐ، ܙܝܢܐ، ܣܟܝܢܬܐ، ܣܝܦܐ، ܚܦܪܘ، ܡܝܪܐ، ܟܟܘܟ، screwdriver، ܟܠ ܡܢܕܝ ܕܡܨܝܬܘܢ ܬܚܡܢܝܬܘܢ، ܘܐܘܦ ܙܐ طبنجة، rifle، ܝܐ pistol، ܝܐ ܛܢܟܐ ܘmachine gun ܘܐܚܪܢܐ ܘܐܚܪܢܐ ܘܐܚܪܢܐ. ܐܢܝ ܐܗܐ ܦܪܙܠܐ ܕܝܠܗ ܒܐܝܕܗ، ܒܚܫܒܐ ܝܢܐ ܐܚܪܢܐ ܟܠ ܡܢܕܝ ܡܨܝ ܥܒܕܝ. ܐܚܢܢ ܩܬܗ ܐܡܪܚ ܚܙܝܡܘܢ، ܗܠ ܐܗܐ ܦܪܙܠܐ ܕܝܠܗ ܓܘ ܐܝܕܘܟܘܢ، ܐܚܢܢ ܡܦܠܚܚ ܠܗ ܒܘܫ ܨܦܝܝ ܡܢܘܟܘܢ. ܝܥܢܝ ܐܬܘܪܝܐ ܐܝܬ ܠܗ ܨܦܬ̈ܐ، ܡܨܐ ܝܐ ܬܪܓܐ ܓܪܫ ܠܗ. ܐܬܘܪܝܐ ܐܝܬ ܠܗ ܥܝܢܬ̈ܐ، ܡܨܐ ܣܝܪܐ ܕܒܩ، ܝܥܢܝ هدف ܕܒܩ، ܟܠܐ ܒܬܪ sniper، ܒܬܪ machine gun. ܐܬܘܪܝܐ ܐܝܬ ܠܗ ܝܕܥܬܐ ܘܦܪܡܝܬܐ ܩܕ ܥܒܕ calculation ܓܘ field، ܡܨܐ ܛܘܦܐ ܕܛܢܟܐ ܡܦܠܚ ܠܗ ܘmachine gun ܛܢܟܐ ܡܦܠܚ ܠܗ، ܐܢܐ latest computerized. ܐܬܘܪܝܐ ܡܨܐ ܗܘܐ pilot، ܐܬܘܪܝܐ ܡܨܐ ܗܘܐ ܟܠ ܡܢܕܝ ܕܒܥܐ. ܒܕܐܗܐ ܝܠܗ ܒܢܝ̈ ܐܘܡܬܝ، ܥܝܪܩ ܒܪܓܫܐ ܝܠܗ ܩܕ ܐܚܢܢ ܐܬܘܪ̈ܝܐ، ܐܗܐ ܩܨܬ ܕsecurity ܝܗܘܐ ܪܒܐ serious. ܒܕܐܗܐ ܝܠܗ ܥܝܪܩ ܠܐ ܒܥܝܐ ܓܘ ܕܥܬܝܕ ܗܘܐ ܠܗ ܟܬܪܐ ܡܢ ܥܡܐ ܐܫܘܪܝܐ، ܩܐ ܛܘܦܣܐ ܥܝܪܩ ܝܗܒܐ ܩܛܠܐ. ܣܒܒ ܐܬܘܪܝܐ، security ܐܬܘܪܝܬܐ ܗܠܒܬ ܐܚܢܢ ܐܝܬ ܠܢ ܝܗܒܠܬܐ ܫܩܠܬܐ ܡܢܗ، ܠܐ ܫܠܠܝ. ܐܢ ܚܙܝ ܗܡܫܐ ܛܠܘܡܝܐ ܠܥܡܐ ܐܬܘܪܝܐ، ܠܐ ܫܒܩܝ ܠܗܘܢ ܬܘܪܟܝܐ ܪܚܬ، ܠܐ ܫܒܩܝ ܩܐ ܦܪܣܝܐ ܪܚܬ، ܠܐ ܫܒܩܝ ܩܐ ܥܪܒܝܐ ܪܚܬ ܘܠܐ ܫܒܩܝ ܩܐ ܩܘܪܕܝܐ ܪܚܬ. ܩܡܘ ܓܪܓ ܗܘܐ ܠܗܘܢ سفارات ܓܘ ܕܘܢܝܐ، ܩܡܘ ܓܪܓ ܗܘܐ ܠܗܘܢ high commissions ܓܘ ܕܘܢܝܐ، ܘܐܚܢܢ ܐܬܘܪ̈ܝܐ ܕܒܠܬܢ ܓܢܘܬܐ ܘܐܢܝ ܐܬܪ̈ܘܬܐ ܡܦܠܘܚܐ ܠܗ ܒܐܘܪܚܐ ܕܕܒܠܬܢ ܦܪܘܝ ܩܐ ܕܐܢܝ ܣܦܝܪ̈ܐ ܕܐܝܬ ܠܗܘܢ ܓܘ ܕܘܢܝܐ، ambassadors. ܘܦܠܚܐ ܕܪܩܘܒܠ ܕܨܒܘܬܐ ܩܕܝܫܬܐ ܐܫܘܪܝܬܐ ܘܕܪܩܘܒܠ ܕܗܩܘܝܬ̈ܐ ܐܬܘܪ̈ܝܐ ܘܝܗܒܐ رشوة ܩܐ ܐܬܘܪ̈ܝܐ. ܒܕܐܗܐ ܝܠܗ ܥܝܪܩ ܐܕܝܐ ܝܠܗ ܓܘ ܚܕ shock، ܓܘ ܚܕ ܙܕܘܥܬܐ. ܘܐܢ ܠܐ ܙܕܥܐ، ܝܥܢܝ ܗܘܢܐ ܠܝܬ ܠܗ. ܠܐ ܝܠܗ ܐܚܟܝ ܐܢܝ، ܐܝܬܢ ܥܪ̈ܒܝܐ ܐܚܪ̈ܢܐ ܩܕ ܥܝܪܩ ܥܒܕ ܠܗ negotiate ܡܢܝܗܝ. ܒܕܐܗܐ ܝܠܗ ܥܡܐ ܐܫܘܪܝܐ ܘܗܘܐ ܠܗ security، ܒܬ ܗܘܐ ܠܗ ܫܘܠܛܢܐ ܐܬܘܪܝܐ ܒܓܠܘܬܐ. ܘܐܪܒܥܐ ܐܬܪ̈ܘܬܐ ܗܝܘܪܢܐ ܩܬܢ. ܘܐܝܬܢ ܒܢܝ̈ ܐܘܡܬܢ ܚܫܒܝܢܝ ܩܡܘ ܐܚܢܢ ܠܐ ܩܪܝܚ ܪܒܐ ܫܘܬܐܣ̈ܐ ܩܕ ܐܢܝ ܙܐ ܚܝܠܐ ܫܩܠܚ ܠܗ. ܗܠܒܬ ܐܚܢܢ ܐܢܝ ܫܘܬܐܣ̈ܐ ܕܨܠܝ ܠܢ ܡܫܝܚܝ̈ܐ ܥܐܕܐ ܕܩܘܪ̈ܕܝܐ، ܐܘܪܚܐ ܕܐܝܪܢ، ܐܘܪܚܐ ܕܐܚܪ̈ܢܐ، ܐܢܝ ܠܐ ܡܨܚ ܥܐܕܬ̈ܐ ܢܫܩܚ ܠܗ. ܣܒܒ ܐܚܢܢ ܚܫܒܚ عراق sovereign، عراق ܠܐ ܝܠܗ ܬܚܘܬ influence ܕܐܝܪܢ ܝܢ ܕܐܡܪܝܟܐ ܕܘܟܢ̈ܐ ܐܚܪ̈ܢܐ، ܐܚܢܢ ܠܐ ܒܥܝܚ ܗܕܟܐ ܗܘܝܐ. ܒܥܝܚ عراق ܗܘܐ sovereign، ܘܫܘܠܛܢܐ ܕܡܠܟ ܡܢܕܝ ܡܘܕܝܚ ܩܬܗ. ܐܚܢܢ ܐܢ عراق ܝܠܗ sovereign، ܘܩܛܝܬܐ ܕعراق ܝܠܗ ܨܦܝܬܐ ܘܝܠܗ خالص ܘܝܠܗ ܚܘܪܬܐ، ܗܝ ܥܕܢܐ ܕܐܚܢܢ ܐܬܘܪ̈ܝܐ ܪܙܝ ܝܘܚ ܐܝܟ IOIF ܝܬܒܚ ܡܢ عراق. ܣܒܒ ܐܚܢܢ ܠܐ ܒܥܝܚ ܝܬܒܚ ܡܢ عراق ܐܝܢܐ ܗܘܐ ܬܘܦܪܐ ܬܠܝܐ ܒܐܝܕܐ ܕܐܝܪܢ ܝܢ ܕܘܟܢ̈ܐ ܐܚܪ̈ܢܐ. ܐܚܢܢ ܒܥܝܚ عراق ܗܘܝܐ independent، ܘܬܚܡܢܬܗ independent، ܘܩܛܝܬܗ ܝܢܐ independent، ܘܩܛܝܬܗ ܝܢܐ ܚܐܪ̈ܐ. ܝܠܗ ܩܐ ܓܢܗ. ܐܝܕܐ ܒܝܕܥܝܐ ܝܠܗ ܩܕ ܐܚܢܢ ܐܝܟ ܐܬܘܪ̈ܝܐ ܙܐ ܩܛܝܬܢ ܚܐܪ̈ܐ ܝܢܐ، ܩܛܝܬܐ ܐܬܘܪܝܬܐ ܝܠܗ ܚܐܪܬܐ، ܠܐ ܝܠܗ ܐܣܝܪܬܐ ܒܗܝܟ ܕܘܟܬܐ. ܡܨܚ ܝܬܒܚ ܡܢ ܫܘܠܛܢܐ ܕܒܓܕܕ ܘܕܪܫܚ ܠܗ ܐܗܐ ܨܒܘܬܐ ܐܫܘܪܝܬܐ ܕܝܠܗ مطلب ܘܝܠܗ ܒܥܘܬܐ ܕܟܠ ܚܕ ܐܬܘܪܝܐ ܘܚܘܠܡܐ ܕܟܠ ܚܕ ܐܬܘܪܝܐ. ܠܐ ܝܠܗ ܐܚܟܝ ܚܘܠܡܐ ܕܐܠܝܣ ܝܠܕܐ، ܝܐ ܐܠܝܣ ܠܐ ܝܠܗ ܒܚܙܝܐ ܚܘܠܡܢ̈ܐ، ܐܢܐ ܠܐ ܝܢܐ ܩܕ ܚܕܟܡܐ ܐܬܘܪ̈ܝܐ ܚܫܒܝ ܐܚܢܢ ܚܘܠܡܢ̈ܐ ܒܚܙܝܐ، ܩܕ ܚܕ ܠܐ ܝܠܗ، ܝܠܗ ܫܪܪܐ ܘܒܬ ܚܙܝܬܘܢ ܠܗ ܒܢܝ̈ ܐܘܡܬܝ. ܓܘ ܕܘܢܝܐ ܡܢ ܐܬܘܪ̈ܝܐ ܕܝܗܒܚ ܫܩܠܐ ܡܢܝܗܝ، ܒܠܟܐ ܙܘܕܐ ܩܘܪܒܐ ܠ200 ܓܢܝܐ ܝܢܐ ܠܐܕܝܐ، ܩܕ ܐܢܐ ܚܕ interim government ܝܘܚ ܒܐܡܪܐ ܗܕܪܝ ܓܢܗ. ܚܕ ܐܫܬܐ ܝܪ̈ܚܐ ܚܪܬܐ ܒܬ ܗܘܝ ܓܒܝܬ̈ܐ، ܥܕܢܐ ܕܥܡܐ ܐܫܘܪܝܐ ܒܬ ܦܪܫ ܡܢܝ ܒܬ ܗܘܝ قيوم. ܟܠ ܚܕ قيوم، ܟܠ ܚܕ ܡܕܝܪܐ، ܟܠ ܚܕ candidate ܥܒܪ ܓܘ ܫܘܠܛܢܐ ܐܬܘܪܝܐ ܒܓܠܘܬܐ ܓܘ ܦܪܠܡܢ ܐܬܘܪܝܐ، ܝܐ ܗܘܐ ܓܘ ܡܘܬܒܐ ܕܘܙܝܪ̈ܐ، ܓܢܐ ܗܘܝ screen ܒ12 ܓܢܬ̈ܐ، ܐܢܐ ܝܢܐ ܚܕ council ܐܬܘܪܝܬܐ، ܡܢ ܐܢܫ̈ܐ ܪܒܐ متقدماني ܒܝܘܠܦܢܐ، ܘܒܬ ܗܘܝ ܣܗܡܐ ܙܘܕܐ ܓܘ field ܕlaw، ܩܢܘܢ̈ܐ، ܐܝܟ lawyers، ܐܝܟ solicitors، ܐܢܝ ܩܕ screen ܥܒܕܝ ܠܗܘܢ ܐܢܝ candidates، ܕܥܒܪܐ ܡܘܕܝ ܝܠܗ، ܬܚܡܢܬܐ ܡܘܕܝ ܝܠܗ، ܟܠܝܬܐ ܡܘܕܝ ܝܠܗ، ܚܘܠܐ ܝܢܐ ܡܢ ܕܐܢܝ ܕܥܒܪܝ ܓܘ ܫܘܠܛܢܐ ܘܥܒܕܝ ܚܘܙܕܓܐ، ܝܐ ܥܕܬ̈ܐ ܒܬ ܣܚܨܝ، ܚܕ ܚܕ ܐܦܣܩܘܦܐ، ܚܕ ܚܕ ܡܝܛܪܦܘܠܝܛܐ ܒܬ ܣܚܨܝ ܠܗ ܬܫܥܝܬܗ ܡܘܕܝ ܥܒܝܕܬܐ ܝܠܗ، ܡܘܕܝ ܥܒܝܕܐ ܝܠܗ، ܡܘܕܝ ܠܐ ܝܠܗ ܥܒܝܕܐ، ܟܠܝܬܗ ܕܐܟܝ ܝܢܐ، ܗܡܙܡܝܬܗ ܡܘܕܝ ܝܢܐ، ܡܟܪܙܝܬܗ ܡܘܕܝ ܝܢܐ، ܗܡܙܘܡܐ ܝܠܗ ܐܝܟ ܡܫܝܚܝܐ، ܝܢ ܗܡܙܘܡܐ ܝܠܗ ܐܝܟ ܐܫܘܪܝܐ، ܐܗܐ ܪܒܐ ܐܢܢܩܝܬܐ ܝܠܗ. ܩܕ ܐܢܝ ܕܥܒܪܝ ܓܘ ܫܘܠܛܢܐ ܒܓܠܘܬܐ، ܓܪܓ ܐܬܘܪܝܐ ܒܓܠܘܬܐ، ܓܪܓ ܗܘܝ 100 ܓܘ 100 ܐܬܘܪܝܐ، ܩܛܝܬܐ ܐܬܘܪܝܬܐ، ܠܐ ܨܠܝܬܐ ܡܢ ܠܫܢܐ، ܬܫܥܝܬܐ، ܘܚܐܪܘܬܐ ܕܥܡܐ ܐܫܘܪܝܐ ܘܐܬܘܪ ܓܪܓ ܩܝܡܐ، ܗܕܟܐ ܓܪܓ ܟܠ ܚܕ candidate، ܝܐ ܟܠ ܚܕ ܗܕܡܐ ܡܢ ܒܢܘܢ̈ܐ ܘܒܢܬ̈ܐ ܕܥܡܐ ܐܫܘܪܝܐ، ܟܠ ܚܕ ܗܕܡܐ ܡܫܬܐܠܢܐ ܝܠܗ، ܩܕ ܬܚܡܢ ܩܐ ܩܝܡܐ ܕܐܬܘܪ ܚܐܪܬܐ، ܚܕ ܐܬܪܐ ܚܐܪܐ. ܥܕܢܬ̈ܐ ܐܚܪ̈ܝܐ، ܒܚܙܝܐ ܝܬܘܢ، عراق ܠܐ ܝܠܗ ܪܒܐ stable، ܦܘܠܝܛܝܩܐܝܬ، ܦܪܝܫܐܝܬ ܒܬܪ ܣܘܪܝܐ ܗܘܝܠܗ ܙܒܘܢܐ ܕܝܗ، ܕܝܠܗ ܦܠܫܐ ܓܘܗ، ܩܪܒܐ ܓܘܗ، ܐܗܐ ܩܪܒܐ ܕܝܠܗ ܒܝܠ ܪܗܝܒܝ̈ܐ ܘܒܝܠ ܕܐܢܝ ܕܝܢܐ ܒܩܪܝܐ ܓܢܗ opposition ܘܒܝܠ ܫܘܠܛܢܐ ܕܣܘܪܝܐ ܘܒܝܠ ܥܡܐ ܕܣܘܪܝܐ ܘܡܢ ܓܝܣܐ ܕܣܘܪܝܐ. ܐܚܪܢܐ ܐܚܢܢ عراق، ܟܡܐ ܕܙܒܘܢ ܗܘܝܐ ܩܐ ܕܝܢ ܠܐ ܝܠܗ ܨܦܝܝ. عراق ܗܘܝܐ ܚܝܠܢܬܐ ܩܐ ܥܡܐ ܐܫܘܪܝܐ ܨܦܝܝ ܝܠܗ. ܒܝܕܥܝܐ ܝܠܗ ܐܚܢܢ ܒܥܝܚ ܒܓܕܕ ܗܘܝܐ ܚܝܠܢܬܐ، ܫܩܠܐ ܡܫܬܐܠܢܘܬܐ ܒܘܫ ܓܘܪܬܐ ܝܬܒܐ ܡܢ ܥܡܐ ܐܫܘܪܝܐ، ܒܝܕܥܝܐ ܦܘܫ ܥܒܕܚ ܗܘܐ ܒܓܕܕ ܝܬܒܐ ܡܢܢ. ܘܐܗܐ ܡܢܕܝ ܩܘܒܠ ܠܗ ܡܢ ܨܚܝܘܬܐ ܕܚܕ ܐܬܪܐ ܬܠܝܬܝܐ، ܩܕ ܩܐ ܒܓܕܕ ܐܡܪܐ ܝܗܘܐ ܡܘ ܒܙܕܥܐ ܝܠܗ ܚܕ ܚܘܟܡܐ ܐܝܟ عراق، ܩܕ ܟܠ ܡܢܕܝ ܐܝܬ ܠܗ ܚܝܠܐ، قدرة واقتدار، ܘܕܘܠܬܐ ܒܐܝܕܗ ܝܠܗ ܩܕ ܙܕܥ ܡܢ ܚܕܟܡܐ ܐܢܫ̈ܐ indigenous ܡܪ ܐܨܠܝܐ ܕܐܬܪܐ، ܕܝܢܐ ܦܝܫܐ ܛܠܝܡܐ ܝܬܒ ܡܢܗ ܘܚܙܝ ܟܬܪܐ ܡܘܕܝ ܝܠܗ. ܥܡܐ ܥܝܪܩܝܐ ܣܘܙܓܪܗ، ܫܘܠܛܢܐ ܕعراق ܣܘܙܓܪܗ ܝܠܗ ܠܕܐܗܐ ܡܢܕܝ ܩܕ ܝܬܒܝ ܡܢܢ. ܘܒܣܝܡܐ ܩܕ ܣܘܙܓܪܢܐ ܡܢ ܣܒܒ ܓܘ ܕܐܗܐ ܬܝܒܬܐ ܒܬ ܗܘܝ ܪܒܐ broad issues، ܐܢܐ ܦܘܐ ܦܪ̈ܝܫܐ ܦܪ̈ܝܫܐ ܘܫܪܒܐ ܦܪ̈ܝܫܐ ܦܪ̈ܝܫܐ ܦܝܫܝ ܕܪܝܫܐ ܒܪܘܝܚܘܬܐ ܥܡ عراق direct، ܠܐ ܙܕܘܥܬܐ، ܠܐ intimidation ܘܠܐ assault. ܝܠܗ verbal، ܝܠܗ ܒܟܬܒܬܐ، ܒܝܬܒܚ ܠܡܝܙ ܡܘܝܕܠܐ، ܘܒܬ ܕܪܫܚ ܠܗܘܢ ܩܕ ܐܬܘܪ̈ܝܐ ܡܘܕܝ ܝܠܗ ܡܛܠܒܐ ܕܥܡܐ ܐܫܘܪܝܐ، ܡܘܕܝ ܝܠܗ ܒܟܝܐ ܕܥܡܐ ܐܫܘܪܝܐ، ܩܡܘ ܐܬܘܪ̈ܝܐ ܗܠ ܬܢܘܝܐ ܝܠܗ ܒܙܡܪܐ ܠܙܡܪ̈ܝܬܐ ܒܘܬ ܐܪܘ ܣܠܝܦܬܐ، ܒܘܬ ܐܪܘ ܙܒܛܢܬܐ. ܒܝܕܥܝܐ ܝܠܗ ܩܕ ܐܚܢܢ ܒܥܝܚ ܚܝܚ ܡܘܝܕܠܐ، ܐܚܢܢ ܥܪܒܝܐ ܘܩܘܪܕܝܐ ܘܬܘܪܟܡܢܝܐ ܘܐܚܪ̈ܢܐ ܘܦܪ̈ܣܝܐ، ܐܝܓܗ ܐܬܘܪ̈ܝܐ ܦܝܫܐ ܪܫܡܝ ܠܗ ܚܕ ܐܪܥܐ ܕܩܪܝ ܠܗ ܐܬܘܪ، ܘܠܐ ܚܒܛܝ ܓܘ ܫܘܠܢ̈ܐ ܘܣܘܥܪܢܐ ܓܘܢܝܐ ܕܥܡܐ ܐܫܘܪܝܐ ܘܠܐ ܡܚܠܛܝ ܩܐ ܥܡܐ ܐܬܘܪܝܐ ܘܠܐ ܝܗܒܝ رشوة. ܣܒܒ رشوة ܝܠܗ ܚܕ ܢܝܫܐ، ܗܘ ܢܝܫܐ ܝܠܗ ܩܐ ܡܚܪܒܬܐ، ܘܝܠܗ ܠܩܢܝܬܐ ܕܐܢܝ ܐܬܪ̈ܘܬܐ ܕܝܗܒܐ ܝܢܐ رشوة. ܝܥܢܝ ܝܠܗ ܠܦܝܕܐ ܕعراق، ܠܦܝܕܐ ܕܩܘܪܕܝܐ، ܝܗܒܝ رشوة ܡܦܠܚܝ ܚܕ 100 ܓܢܝܐ ܓܘ ܥܡܐ ܐܫܘܪܝܐ ܡܚܕܪܝ ܠܗܘܢ، ܥܒܕܝ ܠܗܘܢ ܥܛܪ̈ܐ ܘܬܓܪ̈ܐ ܕܡܐ. ܗܠܒܬ ܐܝܬܢ ܪܒܐ ܡܢ ܫܘܬܐܣ̈ܐ ܕܥܡܐ ܐܫܘܪܝܐ ܙܐ ܒܩܝܡܝ ܒܬ ܥܒܕܝ ܝܢܐ ܐܘܪ̈ܚܬܐ copy ܡܢܢ، ܩܕ ܒܚܫܒܐ ܝܢܐ ܒܬ ܡܚܝ ܠܗ ܨܒܘܬܢ ܘܐܘܪܚܐ ܕܝܢ ܡܟܠܝ ܠܗ، ܗܕܟܐ ܠܐ ܗܘܝܐ. ܡܢ ܣܒܒ ܐܚܢܢ ܦܝܫܐ ܝܘܚ ܣܢܝܕܐ ܒܬ ܐܪܒܥܐ ܐܬܪ̈ܘܬܐ ܠܐ ܡܢܫܝ. ܐܢܐ ܐܬܪ̈ܘܬܐ ܝܢܐ ܗܕܡ̈ܐ ܕUN. ܐܢܝ ܠܝܬ ܠܗܘܢ ܗܕܟܐ ܣܢܕܬܐ، ܐܢܝ ܡܚܪܒܢ̈ܐ ܒܝܕܥܝܬܘܢ ܐܢܝ ܠܝܬ ܠܗܘܢ ܣܢܕܬܐ ܡܢ ܫܘ ܕܘܟܐ. Plus ܥܝܪܩ ܒܣܢܕܐ ܩܐ ܓܝܣܐ ܐܬܘܪܝܐ، ܘܥܝܪܩ ܒܣܢܕܐ ܩܐ ܫܘܠܛܢܐ ܐܬܘܪܝܐ ܒܓܠܘܬܐ. ܣܒܒ ܥܝܪܩ ܣܚܬܐ ܠܗ ܡܢ ܦܛܪܝܪܟܐ. ܐܕܝܐ ܡܠܟܝ ܠܐ ܒܥܝ ܚܙܐ ܦܬܐ ܕܚܕ ܦܛܪܝܪܟܐ. ܘܐܝܬܢ ܥܕܢܬ̈ܐ ܐܚܪ̈ܝܐ ܦܛܪܝܪܟܐ ܒܛܠܒܐ ܝܢܐ ܓܡܥܬܐ ܡܢܗ ܠܐ ܝܠܗ ܝܗܒܐ. ܐܚܢܢ ܩܐ ܕܝܢ ܓܘ ܟܬܒܐ ܐܚܪܝܐ ܐܡܝܪܐ ܝܠܗ ܩܕ ܐܚܢܢ ܣܚܝܕܐ ܝܘܚ ܡܢ ܕܐܢܐ religious leaders، ܝܥܢܝ ܐܢܐ مرجعيات دينية ܒܐܬܝܐ ܝܢܐ ܟܠ ܚܕ ܚܕ ܙܡܪܬܐ ܒܙܡܪܐ. ܘܠܐ ܝܢܐ ܗܡܙܘܡܐ ܒܫܪܪܐ. ܡܘ ܝܠܗ ܡܥܢܝܐ ܠܐ ܝܢܐ ܗܡܙܘܡܐ ܒܫܪܪܐ؟ ܩܐ ܛܘܦܣܐ ܚܕ ܥܪܒܝܐ ܥܓܘܙܐ ܝܠܗ، ܕܡܓܕ ܥܓܘܙܐ ܝܠܗ، ܕܒܚܙܝܐ ܝܠܗ ܚܕ ܐܬܘܪܝܐ ܒܐܬܝܐ ܝܠܗ ܠܡܘܕܝ ܝܘܡܐ ܓܢܗ ܡܡܛܝܘ ܝܠܗ ܒܙܕܘܥܬܗ، ܝܥܢܝ ܡܢ ܕܐܢܝ ܟܬܢܝܐ ܚܕ ܕܘܟܐ ܟܒܬܒܬܐ ܡܙܕܘܥܬܐ، ܐܢܐ ܕܗܘܝܢܐ ܚܕ ܝܘܡܐ ܗܘܝܢܐ ܐܕܝܐ ܡܫܬܐܠܢ̈ܐ ܓܘ، ܘܗܕܐ represent ܩܐ ܥܡܐ ܐܫܘܪܝܐ، ܝܥܢܝ تمثيل ܥܒܕܐ ܩܐ ܥܡܐ ܐܫܘܪܝܐ، ܘܐܝ ܩܐ ܝܘܡܢ، ܐܝܢܐ ܕܓܠܐ، ܗܠܒܬ ܫܘܠܛܢܐ ܕܡܠܟܝ ܘܓܒܘܢܐ ܘܓܒܐ ܕܥܝܪܩܝܐ ܘܡܠܢܐ ܙܐ، ܒܚܓܠܢܐ ܒܚܫܒܐ ܚܕܟܡܐ ܐܬܘܪ̈ܝܐ ܐܒܘܢ̈ܐ، ܚܕܟܡܐ ܐܬܘܪ̈ܝܐ civil، ܡܢ ܫܘܬܐܣ̈ܐ ܦܪ̈ܝܫܐ ܕܐܬܘܪ̈ܝܐ ܒܐܬܝܐ ܒܩܪܝܐ ܓܢܝܗܝ ܓܒ̈ܐ ܐܬܘܪ̈ܝܐ، ܝܐ ܦܛܪܝܪܟܐ ܐܬܘܪܝܐ، ܝܐ ܡܝܛܪܦܘܠܝܛܐ، ܝܐ ܐܦܣܩܘܦܐ ܐܬܘܪܝܐ، ܐܝܢܐ ܡܘ؟ ܠܐ ܒܝܪܐ ܬܢܝ ܠܗ ܫܡܐ ܐܬܘܪܝܐ ܟܣ president ܥܝܪܩ، ܝܐ ܟܣ prime minister ܥܝܪܩ. ܗܡܙܘܡܐ ܝܘܚ ܡܫܝܚܝ̈ܐ ܕܥܝܪܩ. ܠܐܟܐ ܝܠܗ ܥܓܘܙܐ ܝܠܗ ܫܘܠܛܢܐ ܕܥܝܪܩ ܒܚܙܝܐ ܠܗ ܗܕܟܐ ܐܢܫ̈ܐ ܟܘܦܐ ܚܪܬܐ ܐܡܪܐ ܒܚܫܒܐ ܝܢܐ ܐܢܐ ܓܢܝܗܝ ܒܕܐܗܐ ܫܘܠܐ ܨܦܝܝ ܥܒܕܐ ܝܢܐ ܩܐ ܥܝܪܩ، ܠܐ ܝܢܐ ܒܝܕܥܝܐ ܩܕ ܡܚܪܘܒܐ ܝܢܐ ܫܡܐ ܕܥܝܪܩ. ܡܢ ܕܗܝ ܦܬܐ ܐܚܪܬܐ ܓܘ ܝܘܪܘܦ ܐܡܪܐ ܐܚܢܢ ܐܝܟ ܡܫܝܚܝ̈ܐ ܝܘܪܘܦܢܝ̈ܐ ܐܡܪܐ ܩܡܘ ܐܢܐ ܡܫܝܚܝ̈ܐ ܒܩܪܢܐ ܓܢܝܗܝ ܝܢܐ ܐܬܘܪ̈ܝܐ. ܒܣ ܥܝܪܩ ܡܙܕܘܥܐ ܝܠܗ، ܥܪܒܝܐ ܡܙܕܘܥܐ ܝܠܗ، ܟܘܪܕܝܐ ܡܙܕܘܥܐ ܝܠܗ، ܟܘܪܕܝܐ ܗܝ ܡܙܕܘܥܐ ܝܠܗ، ܫܡܐ ܐܬܘܪܝܐ ܠܐ ܗܘܐ. ܐܢܝ ܦܠܚܐ ܝܢܐ ܚܕ policy ܕܒܥܬܝ̈ܐ، ܟܘܪܕܝܐ. ܐܝܢܐ ܫܘܠܛܢܐ ܕܡܠܟܝ ܩܕ ܐܕܝܐ ܫܘܠܛܢܐ ܬܘܕܝܬܢܝܐ ܝܠܗ، ܒܙܘܕܐ ܝܠܗ ܕܐܣܠܡ. ܠܐܟܐ ܫܡܐ ܕܐܢܝ ܦܝܫܐ ܝܠܗ ܡܘܚܪܒܐ ܓܘ ܝܘܪܘܦ، ܐܡܪܐ ܗܐ ܒܣ ܐܬܘܪܝܐ ܠܐ ܝܠܗ ܡܨܝܐ، ܠܐ ܝܠܗ ܒܝܪܐ ܫܡܗ ܐܨܠܝܐ ܡܦܠܚ ܠܗ ܓܘ ܟܠ ܦܐܘܐ ܕܝܠܗ ܦܠܚܐ ܐܝܟ activist ܓܘ ܥܝܪܩ. ܒܣ ܝܘܪܘܦܢܝ̈ܐ ܡܚܠܘܛܐ ܝܢܐ، ܘܡܐ ܝܘܪܘܦܢܝ̈ܐ ܒܚܫܒܐ ܝܢܐ ܩܕ ܫܘܠܛܢܐ ܕܥܝܪܩ ܕܡܠܟܝ، ܐܢܐ ܚܠܨܐ ܝܢܐ ܩܐ ܐܬܘܪ̈ܝܐ ܩܕ ܦܝܫܝ ܩܪܝܐ ܐܝܟ ܡܫܝܚܝ̈ܐ ܐܚܟܝ، ܘܦܝܫܝ ܝܕܝܥܐ ܐܝܟ ܡܫܝܚܝ̈ܐ. ܗܕܟܐ ܠܐ ܝܠܗ، ܫܘܠܛܢܐ ܕܥܝܪܩ ܒܣܪܒ ܠܗ ܡܢܕܝ ܐܡܪ ܠܗ، ܐܚܢܢ ܐܬܘܪ̈ܝܐ ܒܘܫ ܨܦܝܝ ܝܠܗ ܐܬܚ ܐܣܝܪܝܢ، ܐܝܟ ܐܬܘܪ̈ܝܐ ܗܡܙܡ ܡܢܢ، ܐܝܟ ܐܫܘܪܝ، ܗܠ ܕܐܬܐ ܬܢܐ ܐܢܐ ܡܫܝܚܝܐ ܝܘܢ. ܒܪܝܡܬܝ ܠܐ ܡܢܫܝܬܘܢ ܡܫܝܚܝܘܬܐ ܐܬܝ ܠܐ ܝܠܗ ܐܬܝܬܐ ܩܐ ܐܬܘܪܝܘܬܐ. ܡܫܝܚܝܘܬܐ ܐܬܝܬܐ ܝܠܗ ܩܐ ܟܠܗ ܥܡܐ ܕܕܘܢܝܐ. ܟܠ ܕܒܥܝ ܩܒܠ ܠܗ ܐܗܐ ܬܘܕܝܬܐ، ܐܗܐ ܡܫܝܚܝܐ. ܦܐܫ ܡܘܥܡܕܐ، ܐܗܐ ܡܫܝܚܝܐ. ܐܙܠ ܐܘܪܚܐ ܕܡܫܝܚܐ. ܐܝܢܐ ܐܬܘܪܝܘܬܐ ܠܐ ܝܠܗ ܐܬܝܬܐ ܩܐ ܟܠ ܥܡܐ. ܐܬܘܪܝܘܬܐ ܐܬܝܬܐ ܝܠܗ ܩܐ ܥܡܐ ܐܫܘܪܝܐ ܐܚܟܝ. ܐܣܝܪܝܢ ܝܠܗ ܐܬܘܪܝܐ. ܐܫܘܪܝܐ ܝܠܗ ܐܫܘܪܝܐ. ܐܫܘܪܝܐ ܝܠܗ ܐܬܘܪܝܐ. ܠܐ ܝܠܗ ܟܝܢܝܐ ܐܬܘܪܝܐ، ܠܐ ܝܠܗ ܗܢܕܘܝܐ ܐܬܘܪܝܐ، ܠܐ ܝܠܗ ܐܡܪܝܟܝܐ ܐܬܘܪܝܐ، ܠܐ ܝܠܗ ܐܘܪܣܢܝܐ ܐܬܘܪܝܐ. ܒܣ ܩܘܡܝܘܬܐ ܝܠܗ ܝܡܐ ܓܘ ܦܘܠܚܢܐ ܘܚܝܘܬܐ ܝܘܡܝܬܐ ܠܦܬܐ ܕܐܗܐ ܡܬܥܡܪܢܝܬܐ ܠܐܪܥܐ. ܐܠܗܐ ܝܠܗ ܝܣܘܪܐ ܕܒܪܢܫܐ ܡܢ ܐܠܗܐ ܩܐ ܕܟܝܬܐ ܕܪܘܚܐ ܘܩܐ ܚܡܝܬܐ ܕܫܠܡܐ ܘܫܝܢܐ ܓܘ ܚܕ ܟܠܦܬ، ܓܘ ܚܕ ܐܬܪܐ، ܓܘ ܚܕ ܡܕܝܢܬܐ، ܓܘ ܚܕ ܗܘܦܪܟܝܐ. ܦܐ ܐܢ ܡܛܝ ܠܗ ܥܕܢܐ ܐܢܫܐ ܡܨܐ ܝܡܐ ܢܛܘܦܬܐ ܥܒܕ ܠܗ ܕܒܚܐ ܩܐ ܝܡܐ. ܐܝܢܐ ܠܐ ܡܨܬ ܐܢܬ ܝܡܐ ܥܒܕܬ ܠܗ ܕܒܚܐ ܩܐ ܢܛܘܦܬܐ. ܫܩܘܠܘܢ ܓܘ ܥܡܐ ܐܫܘܪܝܐ ܐܕܝܘܡ. ܐܝܬܠܗ ܪܒܐ ܡܢ ܒܘܝܢܐ ܥܪܒܝܐ، ܠܫܢܐ ܐܫܘܪܝܐ ܬܠܚܘܢܐ، ܒܩܪܝܐ ܝܢܐ ܓܢܝܗܝ ܥܪܒܝܐ ܕܝܗ، ܐܝܢܐ ܐܨܠܝܗܝ ܝܠܗ ܐܫܘܪܝܐ. ܚܕ ܝܘܡܐ ܕܥܪܝ ܠܐܨܠܝܗܝ ܐܬܘܪܝܐ. ܝܠܦܝ ܠܗ ܠܫܢܐ ܙܐ ܡܕܥܪܝ ܠܗ عادات ܘculture. ܠܐ ܗܘܝ ܬܠܩܐ. ܐܢܝ ܡܨܝ ܦܝܫܝ ܩܘܒܠܐ ܐܝܟ ܐܬܘܪܝܐ، ܐܦܢ ܠܐ ܗܘܝ ܩܘܒܠܐ ܡܬܝ ܗܝܡܢܘܬܐ ܡܫܝܚܝܬܐ. ܐܝܢܐ ܣܡܐ ܙܘܕܐ ܐܬܘܪܝܐ ܝܢܐ ܗܝܡܢܘܬܐ ܡܫܝܚܝܬܐ. ܒܕܐܗܐ ܝܠܗ ܥܡܝܘܬܐ ܝܐ ܩܘܡܝܘܬܐ ܐܬܘܪܝܬܐ ܝܠܗ ܦܪܝܫܬܐ ܡܢ ܬܘܕܝܬܐ. ܡܫܝܚܝܘܬܐ ܠܐ ܝܠܗ ܐܬܝܬܐ ܐܚܟܝ ܩܐ ܐܫܘܪܝܐ، ܐܬܝܬܐ ܩܐ ܟܠ ܥܡܐ ܕܕܘܢܝܐ. ܡܪܢ ܝܫܘܥ ܡܫܝܚܐ ܐܡܪ ܠܗ ܚܘܫܘܢ ܦܠܘܛܘܢ، ܟܘܕܘܢ ܐܢܫ̈ܐ ܐܚܪ̈ܢܐ ܡܢ ܒܕܪ، ܡܢ ܐܘܡܬ̈ܐ ܐܚܪ̈ܢܐ، ܡܟܪܙܘܢ ܓܘ ܐܘܡܬ̈ܐ، ܝܥܢܝ ܐܝܬܢ ܒܪܝܐ ܝܠܗ ܐܠܗܐ ܐܘܡܬ̈ܐ، ܘܐܝܬܠܗ ܐܪ̈ܥܬܐ ܕܒܬ ܥܡܪܐ ܙܐ ܒܢܝܐ ܝܠܗ ܩܬܝܗܝ ܘܒܢܝܐ ܝܠܗ ܠܫܢ̈ܐ، ܦܪ̈ܝܫܐ، ܩܕ ܐܢܝ ܗܘܝ ܦܪ̈ܝܫܐ ܡܘܝܕܠܐ، ܘܟܠ ܚܕ ܐܝܬ ܠܗ ܣܝܣܬܡܐ ܘܕܒܪܢܘܬܐ ܕܓܢܗ. ܡܪܝܐ ܐܠܗܐ ܓܢܗ، ܡܪܢ ܝܫܘܥ ܡܫܝܚܐ، ܬܢܘܝܐ ܝܠܗ ܩܕ ܬܠܡܝ̈ܕܗ ܐܙܠܝ ܡܟܪܙܝ ܓܘ ܥܡܡ̈ܐ ܦܪ̈ܝܫܐ ܦܪ̈ܝܫܐ. ܥܡܐ ܐܫܘܪܝܐ، ܒܣ ܩܘܡܝܘܬܐ ܝܠܗ ܩܢܢܩܝܬܐ، ܩܘܡܝܘܬܐ ܝܠܗ ܩܕܡܝܬܐ، ܐܬܘܪܝܘܬܐ ܝܠܗ ܩܕܡܝܬܐ، ܡܫܝܚܝܘܬܐ ܘܗܝܡܢܘܬܐ ܝܢܐ ܬܪܝܢܬܐ. ܩܐ ܛܘܦܣܐ ܩܘܕܡܐ ܚܕ ܐܬܘܪܝܐ ܠܐ ܒܥܐ ܗܘܐ ܡܫܝܚܝܐ، ܡܨܐ ܠܐ ܗܘܐ ܡܫܝܚܝܐ. ܒܥܐ ܗܘܐ ܩܐ ܛܘܦܣܐ ܒܘܕܝܐ، ܡܨܐ ܗܘܐ ܐܙܠ ܒܘܕܝܐ. ܐܦܢ ܠܐ ܝܘܚ encourage ܥܒܕܐ ܐܡܪ ܐܚܢܢ، ܐܝܢܐ ܒܥܝܚ ܬܢܚ ܠܗ، ܒܥܝܚ، ܐܝܢܐ ܠܐ ܡܨܐ ܫܩܠ ܠܗ ܐܬܘܪܝܘܬܗ. ܐܦܢ ܡܦܫܡܢܬܐ ܝܢܐ، بعد ܘܘ ܕܝܢ، ܒܐܘܪܚܐ ܕܨܗܝܘܢܝܐ، ܒܐܘܪܚܐ ܕܘܬܝܟܢ ܘܐܚܪ̈ܢܐ، ܓܘܪܒܐ ܝܢܐ ܒܗܦܟܐ ܕܐܗܐ، ܐܬܘܪܝܐ ܦܠܛܝ ܠܗ ܡܢ ܓܘ ܒܝܬܐ، ܐܬܘܪܝܐ ܠܐ ܡܨܝ ܫܚܠܦܝ ܗܘܐ ܠܗ ܐܬܘܪܝܐ، ܠܫܢܗ ܙܐ ܠܐ ܡܨܝ ܓܪܕܝ ܗܘܐ ܠܗ. ܫܘܪܐ ܠܗܘܢ ܢܝܚܐ ܢܝܚܐ ܠܝܬܪܓܝ ܫܚܠܘܦܐ ܠܥܪܒܝ ܠܫܢܐ ܐܚܪܢܐ ܩܕ ܡܣܚܪܝ ܒܠܫܢܐ ܐܬܘܪܝܐ. ܫܡܐ ܐܚܪܢܐ ܝܗܒܠ ܠܗܘܢ ܩܬܗ، ܫܘܡܗܐ ܚܕܬܐ، ܫܡܐ ܕܓܠܐ، ܚܡܝܬ ܦܛܘܪܬܐ، ܟܠܕܝܐ، ܫܡܐ ܐܚܪܢܐ ܝܗܒܠ ܠܗܘܢ ܩܬܗ، ܢܘܟܪܝܐ ܝܗܒܠ ܠܗܘܢ ܩܬܗ ܩܕ ܦܠܛܝ ܠܗܘܢ ܡܢ ܒܝܬܐ ܐܬܘܪܝܐ. ܩܕ ܦܠܛܝ ܗܘܘ ܠܗܘܢ ܡܢ ܒܝܬܐ ܐܬܘܪܝܐ. ܐܝܢܐ ܐܢܝ ܠܐ ܒܥܝ ܦܠܛܝ ܡܢ ܒܝܬܐ ܐܬܘܪܝܐ، ܗܠ ܟܐ ܗܡܙܡܝ ܗܘܘ ܠܫܢܐ. ܐܦܢ ܦܝܫܐ ܝܢܐ ܩܪܝܐ ܟܠܕܝܐ. ܐܨܠܗ ܡܢ ܢܝܢܘܐ ܝܠܗ ܘܚܕܪ̈ܘܢܐ ܕܢܝܢܘܐ ܡܢ ܓܪܒܝܐ ܝܢܐ. ܐܢܐ ܐܬܘܪ̈ܝܐ ܝܢܐ. ܦܐ ܢܘܟܪ̈ܝܐ ܝܢܐ ܕܥܒܝܕ ܠܗܘܢ ܐܢܐ ܦܘܠܓ̈ܐ ܓܘ ܥܡܐ ܐܫܘܪܝܐ ܩܕ ܐܗܐ ܟܠܕܝܐ ܩܪܐ ܓܢܗ ܟܠܕܝܐ، ܫܡܐ ܕܘܓܠܐ، ܩܕ ܥܒܕܝ insult ܐܠܗ ܘܡܝܬܝ ܠܗ ܬܚܘܬ ܟܢܦܐ ܕܚܕܐ ܥܕܬܐ ܐܚܪܬܐ ܕRoman، ܦܝ ܡܫܝܚܝܬܐ Roman Catholic، ܦܠܛ ܡܢ ܐܡܐ ܩܬܘܠܝܩܝܬܐ ܕܡܕܢܚܐ، ܥܒܪ ܓܘ ܥܕܬܐ ܩܬܘܠܝܩܝܬܐ ܕܪܗܘܡܐ. ܘܬܡܐ ܩܕ ܐܚܪܢܐ ܚܟܡܝ ܐܠܗ، ܫܚܠܦܝ ܠܗ liturgy ܘܟܬܒ̈ܐ ܘܛܟܣ̈ܐ ܕܐܘܡܬܗ ܘܠܫܢܗ ܘܥܕܬܗ، ܘܠܒܠܝ ܠܗ ܠܐܘܪܚܐ ܚܠܛܐ ܩܕ ܗܘܐ ܚܕ victim ܬܚܘܬ ܠܘܚܫ̈ܐ ܕܐܚܪ̈ܢܐ ܝܘܡܐܝܬ. ܘܠܐ ܕܚܒܝܠܐ ܒܚܙܝܐ ܝܬܘܢ ܪܒܐ ܡܢ ܥܡܐ ܐܫܘܪܝܐ ܦܠܝܛܐ ܝܢܐ، ܠܫܢܐ ܬܠܘܩܐ ܝܢܐ، ܒܢܟܦܐ ܝܢܐ ܗܡܙܡܝ ܐܗܐ ܠܫܢܐ، ܐܗܐ ܠܫܢܐ ܕܡܪܝܐ ܐܠܗܐ ܒܝܗ ܗܘܡܙܡ ܠܗ. ܒܝܕܥܝܐ ܝܠܗ ܐܚܢܢ ܐܬܘܪ̈ܝܐ ܓܪܓ ܗܘܚ ܐܕܝܐ، ܠܐ ܐܚܟܝ ܗܘܝ ܠܢ ܬܪܝ ܥܝܢ̈ܐ، ܓܪܓ ܗܘܝ ܠܢ 20 ܥܝܢ̈ܐ. ܗܘܚ ܚܙܝܢ̈ܐ ܕܪܚܩܐ، ܘܗܘܚ ܬܚܡܢܢ̈ܐ ܥܡܩܘ. ܠܐ ܗܘܐ ܟܠ ܡܢܕܝ material. ܐܬܘܪܝܘܬܐ ܐܬܝܬܐ ܝܠܗ ܩܐ ܐܬܘܪ̈ܝܐ. ܝܠܗ ܕܐܬܘܪ̈ܝܐ. ܝܠܗ ܐܘܡܬܢܝܘܬܐ ܕܐܬܘܪ̈ܝܐ، ܝܠܗ ܥܡܝܘܬܐ ܕܐܬܘܪ̈ܝܐ، ܝܠܗ ethnic root، ܥܩܪܐ ܕܐܬܘܪ̈ܝܐ. ܐܝܢܐ ܡܫܝܚܝܘܬܐ ܐܬܝܬܐ ܝܠܗ ܩܐ ܟܠ ܒܪܢܫܘܬܐ. ܟܠ ܕܒܥܐ ܠܗ ܒܬ ܐܙܠܐ ܗܘܐ ܡܫܝܚܝܐ. ܒܝܕܥܝܐ ܝܠܗ ܠܐ ܚܠܛܝܬܘܢ ܒܝܠ ܕܐܢܝ ܬܪܝ. ܒܝܕܥܝܐ ܝܠܗ ܐܚܢܢ ܗܡܙܡܬܢ ܥܡ ܫܠܝܛܐ ܕܥܝܪܩ، ܝܥܢܝ ܫܘܠܛܢܐ ܕܥܝܪܩ ܒܫܕܪܐ 400 ܠ500 ܓܢܝܐ، ܡܢ ܥܣܟܪ ܕܥܝܪܩ ܙܐ ܒܐܬܝܐ ܝܠܗ ܚܕ general، ܦܝܫܐ ܝܠܗ ܫܘܕܪܐ ܡܢ political bureau ܕ-Ministry of Defense ܕܥܝܪܩ ܙܐ ܒܐܬܝܐ ܝܠܗ ܚܕ ܥܪܒܝܐ، ܠܐ ܡܕܥܝܐ ܚܕܝܪ ܡܘ ܫܡܗ ܝܠܗ. ܐܝܢܐ ܐܝܬܢ ܫܝܥܝܐ، ܐܝܬܢ ܣܘܢܝܐ، ܥܪܒܝܐ، ܘܠܝܬܢ ܩܘܪܕܝܐ ܓܘܗ، ܓܘ ܕܐܗܐ delegation ܕܡܠܟܝ، ܡܢ ܣܒܒ ܠܐ ܝܠܗ ܣܢܝܩܬܐ، ܣܒܒ ܫܘܠܛܢܐ ܩܢܛܪܘܢܝܐ ܕܒܓܕܕ ܫܕܘܪܐ ܠܐܗܐ ܕܘܪܫܐ ܕܐܪܥܐ، ܠܐ ܕܘܪܫܐ ܠܐܪܥܐ ܓܘ ܐܪܥܬܐ ܕܝܢܐ ܙܒܛܢܐ ܟܘܪܕܣܬܢ، ܐܠܐ ܕܘܪܫܐ ܕܐܪܥܐ ܝܠܗ ܓܘ ܕܫܬܐ ܕܢܝܢܘܐ، ܘܚܕܟܡܐ ܡܬܘܬ̈ܐ ܕܐܝܬܢ ܙܒܘܬܐ ܩܘܪܕܝܐ ܫܩܝܠܐ ܝܢܐ ܡܢܢ، ܫܘܚܠܦܐ ܝܢܐ ܫܡܢ̈ܐ، ܦܝܫܝ ܐܘܦ ܐܢܝ ܡܘܕܥܪܐ. ܩܕ ܚܘܫܝ ܓܘ ܐܩܠܝܡܐ ܐܬܘܪܝܐ ܓܘ ܚܕ ܥܝܪܩ ܡܚܝܕܐ. ܩܘܪܕܝܐ ܫܩܠ ܠܗܘܢ ܐܩܠܝܡܐ ܩܐ ܓܢܗ، ܐܚܢܢ ܒܕܦܢܐ ܗܘܐ ܠܢ ܚܕ ܐܩܠܝܡܐ ܘܚܝܚ ܒܫܠܡܐ ܡܘܝܕܠܐ، ܐܝܢܐ ܗܘܚ ܐܣܝܪ̈ܐ ܒܩܢܛܪܘܢ ܒܒܓܕܕ. ܗܠܒܬ، ܐܝܕܐ ܒܝܕܥܝܐ ܝܠܗ، ܩܝܘܡܐ ܕܥܝܪܩ ܪܒܐ ܥܓܙ ܝܢܐ. ܩܕ ܒܚܙܝܐ ܝܢܐ ܝܘܢܕܡ ܟܢܐ ܗܡܙܘܡܐ ܝܘܚ ܡܫܝܚܝܐ ܝܠܗ، ܟܠ ܫܘܬܐܣܐ ܐܬܘܪܝܐ ܗܡܙܘܡܐ ܝܘܚ ܡܫܝܚܝܐ ܝܢܐ، ܬܠܬܐ ܫܡܢ̈ܐ، ܐܪܒܥܐ ܫܡܢ̈ܐ. ܐܝܕܐ ܒܝܕܥܝܐ ܝܠܗ ܠܝܬ ܚܕ ܡܥܢܝܐ. ܫܘܠܛܢܐ ܕܥܝܪܩ ܡܨܐ ܗܘܐ ܕܪܫ ܗܘܐ ܡܢܗ ܐܪܥܐ، ܝܢ ܚܕ ܐܩܠܝܡܐ ܩܐ ܐܬܘܪ̈ܝܐ. ܒܝܕܥܝܐ ܝܠܗ ܩܕ ܐܘܦ ܥܝܪܩ ܣܙܓܘܪܐ ܝܠܗ ܠܕܐܗܐ security ܐܬܘܪܝܬܐ ܝܠܦܐ. ܩܕ ܥܝܪܩ ܓܢܗ ܙܐ ܝܗܒܐ green light، ܩܕ ܐܢܝ ܓܕ ܐܝ ܩܨܬ ܕܐܩܠܝܡ ܐܬܘܪܝܐ ܐܬܝܐ ܘܩܡ ܠܗܘܢ ܠܘܚܫܐ ܡܢ ܩܘܪܕܝܐ ܠܡܬܘܬ̈ܐ ܐܬܘܪܝܐ ܓܘ ܓܪܒܝܐ، ܐܝܕܢ ܕܐܗܐ security ܦܝܫܐ ܡܘܨܠܝܬܐ ܒlicense ܡܢ ܒܓܕܕ، ܩܕ ܟܠܝܢܝ ܓܘ ܦܬܐ ܕܐܢܝ ܠܘܚܫܐ، ܐܢܝ ܟܡܐ battalions، ܘܚܪܬܐ enlist ܥܒܕܐ ܐܚܢܢ ܚܕ 10 battalions ܒܙܘܕܐ employed ܗܘܝܐ ܓܘ ܥܝܪܩ، ܒܗܩܐ ܪܒܐ ܥܠܝܐ، ܘܓܘ ܥܝܪܩ ܐܕܝܐ unemployment ܐܝܬ ܪܒܐ، ܐܘܪ̈ܙܐ ܢܩܒ̈ܐ ܒܬ ܡܟܬܒܝ ܩܕ ܦܠܚܝ، ܩܕ ܒܢܚ ܐܩܠܝܡ ܐܫܘܪܝܐ ܬܡܐ. ܒܢܝ̈ ܐܘܡܬܝ، double standard ܓܘ ܕܘܢܝܐ ܪܒܐ ܐܝܬܢ، ܐܡܪܝܟܝ̈ܐ ܪܒܐ ܚܠܛ̈ܐ ܓܘܪ̈ܐ ܥܒܝܕܐ ܝܢܐ، ܐܝܢܐ ܐܡܪܝܟܝ̈ܐ ܠܐ ܒܥܝ ܨܠܝ، ܘܡܚܪܒܝ ܩܐ ܐܬܘܪܝܐ ܩܕ ܦܠܛ ܡܢ ܒܝܬܗ، ܩܪܝ ܠܗ ܓܢܗ ܚܕ ܫܡܐ ܐܚܪܢܐ، ܡܫܝܚܝܐ ܩܘܪܕܝܐ، ܝܢ ܡܫܝܚܝܐ ܥܪܒܝܐ. ܐܡܪܝܟܝܐ ܒܥܝ ܐܬܘܪܝܐ ܩܐ ܐܬܘܪܝܐ ܦܐܫ، ܝܗܘܐ ܚܠܛܐ ܕܩܝܘܡܐ، ܐܬܘܪܝܐ ܒܬ ܐܬܝܐ ܡܢ ܐܡܪܝܟܝܐ، ܐܡܪܝܟܝܐ ܬܒܠ ܡܢܗ، ܐܝܟ James Knight ܘܐܚܪ̈ܢܐ، ܐܢܝ ܓܢܝܗܝ ܒܣܪܒܐ ܝܢܐ، ܒܥܝ ܚܕ ܫܡܐ ܐܚܪܢܐ ܡܦܠܚܝ ܡܫܝܚܝܐ ܐܚܟܝ، ܒܒܝ ܟܠ ܐܪܥܐ ܕܐܫܘܪܝܐ ܗܠܐ ܠܐ ܝܠܗ ܓܘ ܓܝܒܐ ܕܩܘܪܕܝܐ، ܩܘܪܕܝܐ ܠܐ ܝܢܐ ܫܩܝܠܐ، ܦܝܫܝ ܫܩܝܠܐ، ܘܥܒܪܝ ܚܘܬ ܒܪܢܬܐ ܩܘܪܕܝܬܐ، ܒܪܢܬܐ ܩܘܪܕܝܐ ܐܚܪܢܐ ܒܬ ܦܠܛܝ ܦܪܡܢ̈ܐ ܕܐܟܝ ܒܥܝ، ܐܕܝܐ ܥܡܐ ܐܫܘܪܝܐ ܡܬܪܘܨܐ ܝܢܐ، ܡܬܪܘܨܐ ܝܢܐ، ܡܬܪܘܨܐ ܝܢܐ ܐܝܟ ܕܗܘ ܟܬܢܝ ܠܗ، كبش فداء، ܒܬ ܥܒܕܝ ܠܗܘܢ ܕܒܚܐ، ܚܪܬܐ ܕܝܘܡܐ ܒܬ ܦܪܡܝ ܠܗܘܢ. ܘܕܐܗܐ ܝܠܗ ܐܬܘܪ̈ܝܐ ܓܪܓ ܬܚܡܢܝ ܣܢܕܝܩܐ IUIF ܒܟܠ ܠܒܐ، ܘܙܕܘܥܬܐ ܡܢ ܠܒܝܗܝ ܦܠܛܝ، ܘnegotiation ܡܢ ܒܓܕܕ ܫܪܘܝܐ ܝܢܐ ܦܪܚܬܐ ܕܐܗܐ ܝܪܚܐ، ܘܚܕ ܬܪܓܡܝܬܐ ܐܚܪܢܐ ܒܬ ܫܩܠܝ ܫܘܦܐ، ܚܕ ܡܢܗ ܓܘ ܫܒܛ ܫܢܬܐ ܕܒܐܬܝܐ ܝܠܗ، ܘܚܕ ܡܢܗ ܓܘ ܐܕܪ ܫܢܬܐ ܕܒܐܬܝܐ ܝܠܗ ܩܕܡ ܢܝܣܢ̈ܐ. ܘܒܚܝܠܐ ܕܐܠܗܐ ܩܕܡ ܢܝܣܢ̈ܐ ܚܒܪ̈ܢܐ ܚܠܝ̈ܐ ܩܐ ܥܡܐ ܐܫܘܪܝܐ ܒܬ ܐܬܝ ܢܝ، ܩܕ size ܕܐܪܥܐ ܩܕ ܡܚܫܘܚܐ ܝܠܗ ܫܘܠܛܢܐ ܕܡܠܟܝ ܩܐ ܐܫܘܪܝܐ ܐܝܟܐ ܝܠܗ، ܟܡܐ ܝܠܗ، ܓܪܓ ܗܘܝܐ ܒܐܠܦ̈ܐ ܕܟܝܠܘܡܬܪ̈ܐ ܡܪܒܥܐ. ܣܒܒ ܐܚܢܢ ܐܝܬܠܢ 4، 5 ܡܠܝܘܢ ܐܬܘܪ̈ܝܐ ܓܪܓ ܓܡܥܝ ܠܒܝܬܐ. ܘܐܚܢܢ ܬܘܢܝܐ ܝܘܚ ܥܪܒܝܐ ܕܝܢܐ ܬܡܐ، ܩܘܪܕܝܐ ܕܝܢܐ ܬܡܐ، ܝܙܝܕܝܐ، ܐܢܝ ܡܨܝ ܦܝܫܝ ܢܝ ܐܝܢܐ ܐܝܟ citizen ܕܐܩܠܝܡܐ ܐܫܘܪܝܐ. ܐܝܢܐ ܕܒܪܢܘܬܐ ܓܪܓ ܗܘܝܐ 100 ܓܘ 100 ܓܘ ܐܝܕܐ ܕܐܬܘܪ̈ܝܐ، ܘܙܝܪ̈ܐ ܟܠܗ ܓܪܓ ܗܘܝ ܐܬܘܪ̈ܝܐ، ܘprime minister ܒܬ ܗܘܐ ܐܬܘܪܝܐ، ܗܠ ܕܗܘܐ ܠܢ president ܐܬܘܪܝܐ ܓܘ ܕܥܬܝܕ. ܐܝܢܐ ܡܨܝ ܪܒܐ ܡܢ ܐܢܝ ܙܐ ܡܢ ܡܠܬ̈ܐ ܐܚܪ̈ܢܐ ܕܝܢܐ ܒܚܝܐ ܬܡܐ ܥܒܪܝ ܢܝ ܓܘ ܦܐܘܐ ܐܚܪܢܐ ܕܫܘܠܛܢܐ. ܐܚܟܝ ܓܘ ܥܣܟܪ ܠܐ ܡܨܝ ܥܒܪܝ. ܣܒܒ ܥܣܟܪ ܒܬ ܗܘܝܐ 100 ܓܘ 100 ܓܘ ܐܩܠܝܡܐ ܐܫܘܪܝܐ ܐܫܘܪܝܬܐ. ܕܐܟܝ ܕܝܠܗ ܓܘ ܦܝܫܡܪܓܐ ܓܘ ܐܩܠܝܡܐ ܕܩܘܪܕܝܐ. ܐܚܢܢ ܙܐ ܒܬ ܗܘܝ ܠܢ ܕܒܝܚܐ ܓܢܐ ܓܘ ܐܩܠܝܡܐ ܐܫܘܪܝܐ. ܐܝܢܐ ܓܘ ܚܕ ܥܝܪܩ ܡܚܝܕܐ ܚܘܬ ܕܒܪܢܘܬܐ ܕܫܘܠܛܢܐ ܩܢܛܪܘܢܝܐ ܓܘ ܒܓܕܕ. ܒܢܝ̈ ܐܘܡܬܝ، ܒܝܕܥܝܐ ܝܠܗ ܡܢܩܦܢܬܐ ܝܠܗ ܩܕ ܐܬܘܪ̈ܝܐ ܒܨܠܝܐ ܝܢܐ ܓܢܝܗܝ ܐܝܟ ܐܒܘܢ̈ܐ ܒܝܕܥܝܐ، ܐܝܟ ܡܝܛܪܦܘܠܝܛܐ، ܐܝܟ ܦܛܪܝܪܟܐ ܗܡܙܘܡܐ ܒܢܫܩܐ ܐܝܕܐ ܕܩܘܪܕܝܐ، ܐܝܢܐ ܠܒܓܕܕ ܠܐ ܒܥܝ ܕܪܝ ܫܠܡܐ. ܘܒܙܕܥܝܐ ܕܗܡܙܡܝ ܫܡܝܗܝ. ܚܕ ܐܬܘܪܝܐ ܒܢܝ̈ ܐܘܡܬܝ ܬܚܡܢ ܘܐܬ ܠܝܬ ܟܣ ܚܕ ܥܪܒܝܐ، ܟܣ ܚܕ ܩܘܪܕܝܐ، ܟܣ ܚܕ ܦܪܣܝܐ، ܟܣ ܚܕ ܬܘܪܟܝܐ، ܟܣ ܚܕ ܐܡܪܝܟܝܐ. ܙܕܥ ܘܥܪܒܝܐ ܬܢܝ ܡܢܝ ܝܬܘܢ؟ ܬܢܝ ܐܚܢܢ مسيحيين، ܡܫܝܚܝ̈ܐ ܝܘܚ. ܡܘ ܒܚܫܒ ܥܪܒܝܐ ܒܕܐܗܐ ܐܬܘܪܝܐ؟ ܠܐ ܝܕܥ ܐܬܘܪܝܐ ܝܠܗ. ܗܘ prime minister ܕܥܝܪܩ ܒܬ ܬܢܝ ܩܡܬܝ ܩܡܘ ܠܐ ܝܘܬ ܡܦܠܘܚܐ ܫܡܐ ܐܫܘܪܝ؟ ܡܕܝܢܬܐ ܐܬ ܝܘܬ ܗܡܙܘܡܐ ܒܘܬ ܗܝܡܢܘܬܘܟ، ܐܬ ܠܐ ܝܘܬ ܩܫܐ. ܘܐܢ ܝܘܬ ܟܗܢܐ ܙܐ ܩܫܐ ܐܬܘܪܝܐ، ܩܡܘ ܠܐ ܝܘܬ ܗܡܙܘܡܐ ܒܘܬ ܐܬܘܪܝܘܬܐ؟ ܣܒܒ ܐܚܢܢ ܗܡܙܘܡܐ ܒܘܬ ܦܘܠܝܛܝܩܐ. ܠܐ ܝܘܚ ܗܡܙܘܡܐ ܒܘܬ Christmas ܕܐܟܝ ܥܒܕܝܬܘܢ ܠܗ، ܝܘܡܐ ܕܨܠܘܬܐ ܨܠܝܬܘܢ، ܝܘܡܐ ܕܡܘܠܕܐ ܝܢ ܝܠܕܐ ܕܡܪܢ ܝܫܘܥ ܡܫܝܚܐ، ܚܕ ܓܠܕܘܬܐ ܒܐܬܝܐ ܝܠܗ. ܝܐ ܒܝܕܥܝܐ ܝܠܗ ܒܢܝ̈ ܐܘܡܬܝ، ܟܠ ܚܕ ܐܫܘܪܝܐ ܡܢ ܐܕܝܐ ܠܒܬܪ ܗܡܙܡ ܠܫܢܐ ܐܫܘܪܝܐ. ܘܕܠܐ ܝܠܗ ܒܝܕܥܝܐ ܟܠ ܝܘܡ ܚܕ ܬܪܝ ܬܠܬܐ ܚܒܪ̈ܢܐ ܡܙܝܕ. ܐܦܢ ܠܐ ܝܕܥ ܐܠܦ ܒܝܬ ܟܬܝܒܬܐ ܒܠܫܢܐ ܐܬܘܪܝܐ، ܐܝܢܐ ܟܬܒ ܠܗܘܢ ܒܠܬܝܢ، ܟܬܒ ܠܗܘܢ ܒܥܪܒܝܬ، ܦܪܣܝܬ، ܘܐܝܢܐ ܪܬܡ ܠܗܘܢ ܐܬܘܪܝܘܬܐ. ܚܕ ܒܒܐ ܟܬܒܝ بابا بعربي. ܝܡܐ ܟܬܒܝ يما بعربي. ܐܝܢܐ ܐܢܐ ܒܩܪܝܐ ܝܡܐ، ܒܩܪܝܐ ܒܒܐ. ܒܕܗܘ ܠܫܢܐ ܕܒܝܕܥܝܐ ܝܢܐ ܗܠ ܕܝܠܦܝ ܠܫܢܐ ܐܫܘܪܝܐ. ܘܐܚܢܢ ܒܥܝܚ ܟܠ ܐܬܘܪܝܐ ܝܠܦܝ ܠܗ ܠܫܢܐ ܐܫܘܪܝܐ، ܟܡܐ ܣܥܬ̈ܐ ܓܘ ܝܘܡܐ ܐܢܝ ܕܝܢܐ adults، ܡܨܝ ܝܠܦܝ ܠܗܘܢ ܐܠܦ ܒܝܬ ܘܙܩܦܐ ܘܙܠܡܐ ܘܦܬܚܐ ܘܪܘܚܐ ܪܒܨܐ، ܘܐܢ ܫܘܚܠܦܐ ܕܚܕܟܡܐ ܚܒܪ̈ܢܐ ܒܐܬܝܐ ܝܠܗ ܚܫܬܐ ܚܘܫ ܫܝܢ ܘܝܠܗ ܓܝ، ܘܐܚܪ̈ܢܐ ܩܕ ܒܐܬܝܐ ܝܢܐ ܓܘ ܐܠܦ ܒܝܬ ܐܬܘܪܝܬܐ. ܗܣܢܝܐ ܝܠܗ ܝܠܦܬܘܢ، ܣܒܒ ܗܡܙܘܡܐ ܝܬܘܢ ܠܫܢܐ، ܠܐ ܓܪܫܐ ܬܪܝ ܬܠܬܐ ܣܥܬ̈ܐ ܐܬܘܪ̈ܝܐ ܒܢܦܠܝ ܠܐܘܪܚܐ ܘܒܝܕܥܝܐ ܐܬܘܬ̈ܐ ܡܘ ܝܢܐ، ܠܐ ܚܙܝ ܠܗܘܢ ܐܝܟ ܫܟܠܐ ܘܐܗܐ ܐܢܐ ܟܡܐ ܓܗ̈ܐ ܬܘܢܝܘܢ ܪܒܐ ܐܢܢܩܝܬܐ ܐܬܘܪ̈ܝܐ ܝܠܦܝ ܠܗ ܠܫܢܐ ܐܫܘܪܝܐ ܘܩܪܝܬܐ ܟܬܝܒܬܐ ܙܐ. ܩܕ ܠܐ ܐܙܠܝ ܡܢ ܕܐܗܐ ܕܘܢܝܐ ܫܢܝ ܘܐܝܢܐ ܐܢܝ ܝܕܥܝ ܠܗܘܢ ܐܠܦ ܒܝܬ ܩܕ ܚܙܝ ܠܗܘܢ ܚܕ ܡܢܕܝ ܫܦܝܪܐ، ܐܝܢܐ ܠܐ ܝܕܥܝ ܡܘܕܝ ܐܬܘܬܐ ܝܠܗ ܐܗܐ. ܒܝܕܥܝܐ ܝܠܗ ܐܬܘܬ̈ܐ ܕܐܠܦ ܒܝܬ ܕܝܢ ܦܝܫܝ ܝܠܝܦܐ ܘܡܘܠܦܐ ܒܘܬ ܐܢܝ ܐܬܘܪ̈ܝܐ ܕܐܝܬ ܠܗܘܢ ܗܠ ܐܕܝܐ ܟܬܪ̈ܐ ܡܢ ܚܘܟܡܐ، ܟܬܪ̈ܐ ܐܝܬ ܠܗܘܢ ܡܢ ܪܒܐ ܦܐܘ̈ܐ. ܥܡܐ ܐܫܘܪܝܐ ܒܢܝ̈ ܐܘܡܬܝ، ܓܘ ܕܐܗܐ ܫܒܬܐ ܠܐ ܡܨܚ ܗܡܙܡܚ، ܫܒܬܐ ܕܒܐܬܝܐ ܝܠܗ ܙܐ ܒܬ ܗܘܝܐ pre-recorded، ܣܒܒ ܐܢܐ ܠܐ ܐܡܪܢ ܠܐܟܐ. ܘܡܘܬܒܐ ܐܬܘܪܝܐ ܕܒܪܫ ܚܝܠܐ ܩܐ ܓܡܥܝܬܐ ܒܢܝ̈ ܐܘܡܬܝ ܝܢܐ ܫܒܥܐ ܓܢܬ̈ܐ، ܐܝܢܐ ܐܢܝ ܕܥܒܪܝ ܓܘ ܓܡܥܝܬܐ ܒܬ ܗܘܝ ܚܡܫܐ. ܬܪܝ ܡܢܝܗܝ ܝܢܐ، ܚܕ ܦܩܘܕܐ ܝܠܗ ܐܬܘܪܝܐ ܓܘ ܕܐܗܐ security ܐܬܘܪܝܬܐ، ܘܒܓܘܠܐ ܕܓܝܣܐ ܒܬ ܥܒܪ ܕܐܬܘܪ̈ܝܐ. ܕܐܟܝ ܫܘܠܛܢܐ ܕܥܝܪܩ ܙܐ ܫܕܘܪܐ ܝܢܐ ܚܕ general ܐܬܘܪܝܐ، ܚܕ general ܥܪܒܝܐ ܡܚܠܝܬܐ. ܓܘ ܕܐܗܐ ܓܡܥܝܬܐ ܡܢ ܐܗܐ general ܒܬ ܗܘܐ represent ܥܒܕܐ ܠ Ministry of Defense ܘوزارة الداخلية ܕعراق، Interior Ministry. ܦܐ ܐܝܬܠܢ ܡܢ وزارة ܐܚܪܢܐ ܕܥܝܪܩ ܒܬ ܗܘܐ ܠܗ ܚܕ ܝܘܡܐ، ܐܘܦ ܙܐ ܡܢ ܫܘܠܛܢܐ ܕܡܠܟܝ ܒܬ ܗܘܐ ܠܗ ܚܕ ܝܘܡܐ ܩܕ، ܣܡܐ ܙܘܕܐ ܕܝܘܡܐ ܕܒܘܫ ܦܝܫܐ ܝܢܐ ܫܘܕܪܐ ܚܕܐ ܓܡܥܬܐ ܠܝܬܢ ܐܬܘܪ̈ܝܐ ܓܘܗ. ܣܒܒ ܐܚܢܢ ܐܦܢ ܐܬܝ ܗܘܐ ܐܬܘܪ̈ܝܐ ܓܘܗ ܠܐ ܗܡܙܡܚ ܗܘܐ ܡܢܗ، ܣܒܒ ܐܘܢ ܝܠܗ ܚܕ خاين. ܥܝܪܩ ܐܢܐ ܡܢܕܝܢ̈ܐ ܛܠܘܢ ܒܝܕܥܝܐ ܝܠܗ ܒܫܕܘܪܐ ܝܠܗ ܐܢܫ̈ܐ neutral ܥܪ̈ܒܝܐ ܘܡܢ ܫܝܥܝ̈ܐ ܘܣܘܢܝ̈ܐ ܩܕ ܐܝܬܠܗܘܢ ܩܛܥܬܐ ܓܘ ܐܝܕܝܗܝ، ܐܕܝܐ ܚܒܪܐ ܩܕܡܝܐ ܕܒܓܕܕ، ܕܥܝܪܩ ܒܐܝܕܝܗܝ ܝܠܗ ܓܘ ܒܓܕܕ. ܘܥܝܪܩ ܐܢ ܓܡܥ ܠܗ ܒܝܬܐ ܐܬܘܪܝܐ ܐܝ ܥܕܢܐ ܐܚܢܢ ܠܐܒܕ ܬܚ ܡܢ ܫܟܪܢ̈ܐ ܩܬܗ، ܘܒܬ ܚܝܚ ܓܘ ܕܐܗܐ فدرالية، ܒܬ ܗܘܝ ܠܢ إقليم ܐܬܘܪܝܐ ܕܐܟܝ ܒܚܙܝܐ ܝܬܘܢ ܐܗܐ map ܕܝܢ، ܡܚܙܘܝܐ ܣܝܒܐ ܣܝܪܝ front، ܒܬ ܗܘܝ ܠܗ ܐܗܐ map، ܘܐܫܘܪ̈ܝܐ ܐܚܪܢܐ ܟܠܗ ܟܠ ܕܒܥܝ ܥܒܪ ܓܘ ܫܘܠܛܢܐ، ܥܒܪ ܓܘ ܫܘܠܛܢܐ، ܝܢ ܫܩܠܝ ܫܘܠܢ̈ܐ ܐܚܪ̈ܢܐ ܓܘ ܕܐܬܘܪ ܩܝܡܢܝ. ܐܝܢܐ ܣܡܐ ܙܘܕܐ ܕܫܘܠܢ̈ܐ ܕܦܝܫܝ ܒܪܝܐ ܒܬ ܒܪܝ ܩܐ عسكر، ܩܐ security ܐܬܘܪܝܬܐ ܒܬ ܦܝܫܝ ܒܪܝܐ. ܘܐܢܝ ܒܬ ܥܒܕܝ ܪܒܐ ܫܘܠܢ̈ܐ، ܗܠ ܕܢܝܚܐ ܒܢܝܚܐ mini city ܕܦܝܫܝ ܒܢܝܐ ܒܓܪܒܝܐ، ܘܐܬܘܪ ܕܝܪܐ، ܘܚܝܠܢܬܐ ܘܡܢܬܝܢܬܐ ܘܬܪܣܝܐ ܘܡܚܠܩ ܥܡܐ ܐܬܘܪܝܐ، ܘܒܙܐ ܦܘܠܝܛܝܩܐܝܬ ܣܢܕܩ ܥܡܐ ܐܬܘܪܝܐ ܘܓܡܥ ܠܗ ܡܢ ܓܠܘܬܐ. ܥܡܐ ܐܫܘܪܝܐ ܣܢܝܩܐ ܝܠܗ ܠܒܝܬܐ، ܒܝܬ ܐܒܗܬܗ، ܠܐ ܒܥܝ ܒܝܬܐ ܕܕܘܟܢ̈ܐ ܐܚܪ̈ܢܐ ܫܩܠܝ. ܘܐܬܪ̈ܘܬܐ ܕܫܒܒܘܬܐ ܕܥܝܪܩ ܓܪܓ ܟܠܝ ܡܢܢ، ܡܢ ܥܡܐ ܐܫܘܪܝܐ ܩܐ ܩܘܝܡܐ ܕܐܬܘܪ. ܘܐܬܘܪ ܒܬ ܩܡ ܒܢܝ̈ ܐܘܡܬܝ ܘܒܬ ܚܙܝܬܘܢ ܦܠܛ̈ܐ ܫܦܝܪ̈ܐ ܒܬܪ ܓܡܥܬܢ ܡܢ ܫܘܠܛܢܐ ܕܡܠܟܝ، ܘܗܠ ܚܘܪܙܐ ܕܫܒܬܐ ܕܒܬ ܐܬܐ ܠܗ ܒܫܒܩܢ ܒܫܠܡܐ ܘܗܘܫܘܢ ܒܫܝܢܐ. ܦܡܐ ܥܒܕ ܠܗ ܚܕ ܡܢܝܗܝ، ܗܪ ܙܦ ܠܗ، ܝܥܢܝ ܒܒܝ ܟܡ ܡܚܐ ܠܗ طلقة ܗܪ ܒܪܫܗ. ܘܐܟܐ ܒܠܒܐ ܕܝܗ، وبعدين ܡܚܐ ܠܝܡܝ، وبعدين ܡܚܐ ܠܚܬܝ. ܘܗܕܟܐ ܒܪܐ ܠܗ، ܝܥܢܝ ܐܢܐ ܓܘ مدرسة، ܕܪ ܠܝ ܡܢ ܒܝܬܐ. ܦܚܙܐ ܠܝ، ܝܥܢܝ، ܫܒܒܢ ܓܘ ܬܪܥܐ ܟܠܗ ܝܚܡܝ ܠܗ، ܐܡܝܪܝ ܡܐ ܝܬ، ܝܥܢܝ. ܡܢ ܩܛܝܠܗ ܝܡܟ ܘܒܒܟ؟ ܠܐ ܝܕܥܚ. ܝܥܢܝ، ܥܒܪܗ جماعة ملثمين. ܝܥܢܝ، ܥܒܪܗ ܠܒܒܝ ܘܝܡܝ، ܐܡܝܪܗ ܛܠܝܗܢ، ܝܥܢܝ، ܟܦܠܚܬܘܢ ܟܣܠܐ ܕܐܡܪܝܟܢ، ܠܟܢ ܡܗܐ ܐܡܪܗ ܒܒܝ ܘܝܡܝ ܠܐ، ܠܐ ܦܠܚܚ ܐܚܢܝ ܓܒܐ ܕܐܡܪܝܟܢ، ܒܐܡܪ ܒܠܝ ܣܘܪܝܐ ܗܪ ܟܠܝܗܝ عامة ܦܠܚܝ ܓܒܐ ܕܐܡܪܝܟܢ. ܝܡܝ ܐܡܝܪܗ ܠܐ، ܐܚܢܝ ܠܐ ܦܠܚܚ. ܦܡܐ ܥܒܕ ܠܗ ܚܕ ܡܢܝܗܝ، ܗܪ ܙܦ ܠܗ، ܝܥܢܝ ܒܒܝ ܟܡ ܡܚܐ ܠܗ طلقة ܗܪ ܒܪܫܗ. ܘܐܟܐ ܒܠܒܐ ܕܝܗ، وبعدين ܡܚܐ ܠܝܡܝ، وبعدين ܡܚܐ ܠܚܬܝ. ܐܚܢܝ ܟܕ ܐܬܝܐ ܥܫܠܢ، ܒܥܝ 3 أشهر ܒܩܒܪ̈ܘܬܐ. 3 أشهر ܐܚܢܝ ܕܡܚܠܢ ܒܩܒܪ̈ܘܬܐ. وبعدين ܒܬ ܠܗ ܚܬܝ ܗܡ ܒܩܒܪ̈ܘܬܐ. ܘܪܬܐ ܠܢ ܡܚܠܨ ܠܢ ܒܝܬܐ، ܝܥܢܝ ܠܐ ܚܙܐ ܠܢ ܚܕ فرحة أبد. ܝܥܢܝ حتى لو ܒܝܬܐ، ܝܥܢܝ ܒܝܬܐ ܠܐ ܡܝܬܝ فرحة ܛܠܢ. ܝܥܢܝ من حزن إلى حزن إلى حزن. ܝܥܢܝ ܠܐ ܚܙܐ ܠܢ فرحة بصورة عامة أبد. ܘܠܐ ܒܝܕܥܝܬܘܢ ܐܢ ܚܕ ܡܫܝܢ ܐܬܐ ܠܗ ܩܡ ܬܪܥܐ؟ طبعا، طبعا. ܝܥܢܝ ܗܕܝܐ ܒܠܝܠܐ ܡܢܝ ܕܩܝ ܬܪܥܐ ܐܚܢܝ ܠܐ ܦܠܛܚ أبد. ܝܥܢܝ ܗܪ بصراحة ܡܗܡܙܡܢ، ܝܥܢܝ ܐܘܐ حادث ܒܪܐ ܠܗ ܓܘܢ ܓܘ بغداد. ܝܥܢܝ ܗܪ ܦܝܫܠܗ، ܝܥܢܝ ܚܕ طبع ܓܘ ܠܒܚ. ܓܘܢܩ̈ܐ، 20، 21 ܫܢ̈ܐ، 19، ܒܥܝ ܓܚܟܝ، ܪܩܕܝ، ܚܝܘܬܐ ܒܣܡܬܐ؟ ܠܐ، ܠܝܬܠܢ. ܐܚܢܝ ܠܝܬܠܢ، ܝܥܢܝ ܐܝܬܠܢ حزن. لأن ܒܒܝ ܘܝܡܝ صعبة ܝܠܗ، ܘܚܬܝ ܘܐܚܘܢܝ ܘܚܬܝ ܠܐ ܡܨܚ، ܝܥܢܝ ܕܐ ܓܚܟܚ ܡܘ ܡܢ ܟܠ ܠܒܢ. ܠܐ.